ຊິສົນທະນາທຳບໍ່ ຫຼືຊິຟັງທຳຢ່າງດຽວ? ຂໍໂອກາດຄະນະສົງ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ຂໍນອບນ້ອມແດ່ອົງສົມເດັດພະສຳມາສຳພຸດທະເຈົ້າ ຜູ້ຕັດສະຮູ້ຊອບໄດ້ໂດຍພະອົງເອງ, ຜູ້ເປັນບະລົມມະຄູຂອງເທວະດາ ແລະ ມະນຸດທັງຫຼາຍ. ຂໍນອບນ້ອມແດ່ພະທຳ ອັນເປັນທຳທີ່ພະຜູ້ມີພະພາກເຈົ້າພະອົງນັ້ນບູຊາແລ້ວ, ເປັນທຳທີ່ນຳສັດຜູ້ເຖິງພ້ອມດ້ວຍວິຊຊາ ແລະ ຈະລະນະອອກຈາກທຸກ. ຂໍນອບນ້ອມແດ່ໝູ່ພະອະລິຍະສົງ ຜູ້ດຳລົງຢູ່ໃນມັກ ແລະ ຜົນ, ຜູ້ສົມບູນດ້ວຍຄຸນມີສິນເປັນຕົ້ນ. ຂໍຖວາຍຄວາມເຄົາລົບພະເຖລານຸເຖລະ ເພື່ອນສະທຳມິກທຸກຮູບທຸກອົງ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຍາດຕິທຳ ເໝິດສູ່ຄູ່ສູ່ຄົນທີ່ສະຫຼະເວລາມາຮ່ວມກັນຈະເລີນກຸສົນ ໄຫວ້ພະ ສວດມົນ ແລະ ກະຈະເລີນຈິດຕະພາວະນາ. ລຳດັບຕໍ່ໄປ ພວກເຮົາຮ່ວມກັນຟັງທຳ ສົນທະນາທຳຕາມສົມຄວນ. ອະໂກສັງ ວະທະພັນທັນຈະ ອະທຸດໂທ ໂຍ ຕິຕິກຂະຕິ ຂັນຕິພະລັງ ພະລານິກັງ ຕະມະຫັງ ບຣູມິ ພຣາມານັງ. ມື້ນີ້ກະອາກາດໜາວໜ້ອຍໜຶ່ງເນາະ, ແຕ່ຢູ່ນີ້ບໍ່ໜາວ, ຢູ່ນອກມັນໜາວ, ລົມພັດວອຍໆ ເຕັນຈົນຊິຍົກ. ມື້ນີ້ກະໄດ້ອາໄສຜູ້ມີສັດທາ ກໍຄືພໍ່ຄຳພອງກັບແມ່ແລ່ເນາະ ພ້ອມດ້ວຍຍາດຕິທຳໝົດສູ່ຜູ້ສູ່ຄົນນັ້ນແຫຼະ ໄດ້ເຊື້ອເຊີນໃຫ້ເຂົ້າມາໃຊ້ສອຍສະຖານທີ່ ຄືຕະຫຼາດເມືອງລະຄອນເພັງ ບ້ານລະຄອນສີເນາະ ເມືອງລະຄອນເພັງ ແຂວງສາລະວັນ. ມື້ນີ້ກໍເລີຍໄດ້ຍ່າງແຕ່ເຄິ່ງມື້, ຍ່າງມາຕັ້ງແຕ່ 6 ໂມງເຄິ່ງເນາະ, ຮອດພີ້ກໍປະມານ 9 ໂມງເຄິ່ງ. ເພິ່ນກໍຢາກໃຫ້ໃຊ້ສອຍສະຖານທີ່ເພິ່ນດົນໆ, ໃຫ້ໄດ້ມີການໄຫວ້ພະສາທະຍາຍທຳ, ມີການຟັງທຳສົນທະນາທຳ. ກະມື້ນີ້ກະຖືວ່າເພິ່ນເປີດໂອກາດໃຫ້ຍາດຕິທຳຫຼາຍໆບ້ານຫຼາຍໆທີ່ໄດ້ມີໂອກາດມາ. ມື້ເຊົ້ານີ້ມີໂຍມຄົນໜຶ່ງ ບໍ່ຮູ້ວ່າຕອນແລງນີ້ເພິ່ນມາບໍ່ ບ້ານແກ້ງບໍ ຢູ່ໃກ້ໆນີ້ເນາະ. ນີ້ເນາະ ໂອ້ຍ ຢູ່ທາງໜ້ານີ້ແຫຼະ. ເພິ່ນເວົ້າເປັນຕາອີ່ໂຕອີ່ຕົນເພິ່ນວ່າ ເພິ່ນຢາກມາຟັງທຳ ຢາກເຫັນພະສົງຫຼາຍເພິ່ນວ່າ. ຍ່າງມາຫາລູກ ລູກກໍໄປກ່ອນໜີປະວ່າຊັ້ນ. ໄດ້ຍ່າງແຕ່ບ້ານແກ້ງ ໃຄແຕ່ມີຜູ້ມາສົ່ງ. ຕອນກັບກໍໄດ້ຍ່າງກັບອີກວ່າຊັ້ນ. ປ້າ ເວລາສັດທາມັນເກີດຂຶ້ນເນາະ, ເວລາຄົນມີສັດທານີ້ ອີ່ຫຍັງກໍເຮັດໄດ້ເດ້, ຍ່າງໄປຟັງທຳ. ບາງຄົນຫັ້ນນະ ຄູບາອາຈານເທດໃຫ້ຟັງຢູ່ ບໍ່ຢາກຟັງເນາະ, ເຮືອນຢູ່ໃກ້ວັດ ບໍ່ຢາກເຂົ້າ ບໍ່ຢາກຟັງທຳ. ເບິ່ງແມ່ໃຫຍ່ເພິ່ນຢູ່ນີ້ນະ ແມ່ອຸເນາະ ເອີ້ນເນາະ, ເພິ່ນຍ່າງມາ ບອກວ່າຕອນກັບຊິໃຫ້ພວກນີ້ໄປສົ່ງ, ບໍ່ ບໍ່ ບໍ່ໃຫ້ໄປສົ່ງເດ້ ຊິຍ່າງເມືອພຸ້ນນະ. ຕອນແລງກໍຊິມາອີກ, ບໍ່ໄດ້ຍ່າງມາຕິຕອນແລງ. ຂີ່ລົດແລ້ວເນາະ, ໃຄຢູ່ຊັ້ນນະ. ອາດຕະມານຶກເຖິງຄົນສະໄໝກ່ອນ ມີການປະກາດວ່າຄູບາອາຈານຈະປະຊຸມກັນ, ຈະສະແດງທຳ, ຈະມີການຟັງທຳ. ມີແມ່ອອກຜູ້ໜຶ່ງ ແມ່ອອກຜູ້ນີ້ນີ້ນະ ເພິ່ນມີລູກນ້ອຍ. ລອງຄິດເບິ່ງກັນລະກັນ ຄົນມີລູກນ້ອຍເນາະ, ຫົນທາງທີ່ຈະຕ້ອງເດີນທາງໄປເພື່ອຟັງທຳນີ້ 3 ໂຍດ, ໂຍດໜຶ່ງ 16 ກິໂລ, 3 ໂຍດຈັກກິໂລແມ່ໃຫຍ່? ຫົກສາມ 18, 18 ບວກ 30 48 ກິໂລ. ບໍ່ມີລົດ ບໍ່ມີລາງອີ່ຫຍັງ ສະໄໝກ່ອນ ຍ່າງ ຕື່ນແຕ່ເດິກ ຫຸງເຂົ້າໄດ້ກໍໄປ ຈົນຄ່ຳທັບ ຍ່າງຢ່າງດຽວເລີຍໄປກັບລູກນ້ອຍ. ພໍໄປຮອດ ໄປຢືນຟັງທຳຢູ່ຫຼັງໝູ່ ງູຕອດລູກອີກຕ່າງຫາກ. ແຕ່ວ່າເພິ່ນບໍ່ຍອມ ບໍ່ສົນໃຈຫັ້ນນະ. ເດັກນ້ອຍຜູ້ນີ້ເກີດເປັນລູກເຮົາຫຼາຍຊາດແລ້ວ, ຫາກຍັງມີບຸນນຳກັນ ກໍຈະມາເກີດນຳກັນອີກນີ້ແຫຼະ, ຈະມາເປັນແມ່ເປັນລູກກັນຢູ່ນີ້ແຫຼະ. ແຕ່ວ່າທຳມະຄຳສອນຂອງພະສຳມາສຳພຸດທະເຈົ້ານີ້ນະ, ເຮົາເກີດມາເປັນມະນຸດຫຼາຍຮ້ອຍຫຼາຍພັນຫຼາຍແສນຊາດ ກໍຍັງບໍ່ໄດ້ພໍ້ທຳມະຄຳສອນເທື່ອໜຶ່ງ. ເອົາແຫຼະ ຂ້ອຍຈະບໍ່ສົນໃຈ. ສຸດທ້າຍເພິ່ນຟັງທຳໄປ ຟັງທຳໄປຈົນແຈ້ງ ບັນລຸເປັນພະໂສດາບັນ. ມານຶກເບິ່ງສັດທາເຂົາເຈົ້າເນາະ, ຍ່າງໄປຟັງທຳເປັນຫຼາຍກິໂລ. ແລະພວກເຮົານີ້ນະ ຄູບາອາຈານ ຍ່າງມາສະແດງທຳໃຫ້ຟັງເປັນຫຼາຍກິໂລ, ຫຼາຍສິບກິໂລ, ຫຼາຍຮ້ອຍກິໂລນີ້. ຄັນພວກເຮົາບໍ່ຟັງນີ້ ໂອ້ຍ ເສຍຫາຍໝົດເນາະ. ແມ່ນບໍ່ແມ່ໃຫຍ່? ອາດຕະມາໄດ້ຟັງແມ່ໃຫຍ່ແລ້ວ ໂອ້ ອາດຕະມາຮູ້ສຶກດີໃຈໃນມື້ເຊົ້ານີ້. ເພິ່ນບອກເພິ່ນຍ່າງມາ ຂ້ານ້ອຍຢາກມາແຮງ, ບໍ່ມີໃຜພາມາກໍຊິຍ່າງມາ ເພິ່ນວ່າ. ພະພຸດທະເຈົ້າຕັດໄວ້ແບບນີ້ວ່າ ສັດທາ ສາທຸປະຕິດຖິຕາ ເມື່ອສັດທາຕັ້ງໝັ້ນແລ້ວ ຍ່ອມເຮັດປະໂຫຍດທັງຫຼາຍໃຫ້ສຳເລັດ. ຄົນມີສັດທາຈຶ່ງຄ່ອຍໃຫ້ທານ, ຈຶ່ງຄ່ອຍສະມາທານສີນ, ຮັກສາອຸໂບສົດ, ຈຶ່ງຄ່ອຍຟັງທຳ, ຈຶ່ງຄ່ອຍປະຕິບັດທຳ. ຄົນບໍ່ມີສັດທາເຮັດບໍ່ໄດ້. ສັດທາຈຶ່ງສຳຄັນເນາະ. ສັດທາເປັນຕົວຈັ່ງໃດລະບັດນີ້? ຈ່ອຍໆ ອ້ວນໆ ດຳໆ ຂາວໆ ຫຼືເປັນຕົວຈັ່ງໃດສັດທາ? ສັດທາບໍ່ເປັນໂຕ, ເປັນທຳມະຊາດທີ່ເອີ້ນວ່ານາມະທຳ, ຈັບຕ້ອງບໍ່ໄດ້. ເວລາມັນເກີດຂຶ້ນໃນໃຈຂອງຜູ້ໃດ, ໃຈຂອງບຸກຄົນນັ້ນຈະຜ່ອງໃສ, ຈະສະອາດບໍລິສຸດ. ເພິ່ນເອີ້ນວ່າສັດທາຄືຄວາມເຫຼື້ອມໃສ. ເຫຼື້ອມໃສກໍຄືຮູ້ຄຸນຂອງສິ່ງທີ່ຕົນເອງເຫຼື້ອມໃສນັ້ນ. ເວລາສັດທາມັນມີແລ້ວເຮັດໄດ້ເບິດ. ຢ່າວ່າແຕ່ເຮັດເລື່ອງທຳມະດາເລີຍ, ຕັດຄໍໃຫ້ກໍຍັງໄດ້ ບາງຄົນນະ. ຄັນສັດທານະເນາະ, ມີສັດທາແລ້ວເປັນແບບນັ້ນ, ສະຫຼະຊີວິດໃຫ້ກໍໄດ້. ສະນັ້ນມື້ນີ້ກໍຈະນຳທຳມະມາເວົ້າໃຫ້ຜູ້ມີສັດທາຟັງເດີ້, ສັ້ນໆ ມື້ນີ້ນະ, ແຕ່ບໍ່ຮູ້ວ່າສັ້ນສ່ຳໃດເດີ້. ຄາຖາສັ້ນ, ພະພຸດທະເຈົ້າຕັດວ່າ ອະໂກສັງ ວະທະພັນທັນຈະ ອະທຸດໂຖ ໂຍ ຕິຕິກຂະຕິ ຂັນຕິພະລັງ ພະລານິກັງ ຕະມະຫັງ ບຣູມິ ພຣາມະນັງ. ບຸກຄົນໃດກໍຕາມ ເປັນຜູ້ທີ່ບໍ່ໂກດ, ບໍ່ໂກດຕໍ່ບຸກຄົນຜູ້ໂກດຕົວເອງ, ຕໍ່ບຸກຄົນຜູ້ທຳຮ້າຍຕົວເອງ, ເປັນຜູ້ທີ່ອົດທົນໄດ້, ມີຂັນຕິເປັນກຳລັງ. ເຮົາເອີ້ນບຸກຄົນຜູ້ມີຂັນຕິເປັນກຳລັງນີ້ແຫຼະວ່າເປັນພາມ. ພະພຸດທະເຈົ້າບອກຈັ່ງຊີ້. ຜູ້ໃດຊິຂ້າ, ຜູ້ໃດຊິຕີ, ຜູ້ໃດຊິດ່າ, ຜູ້ໃດຊິວ່າ, ບໍ່ໂກດເຄືອງ, ບໍ່ປະທຸດສະຮ້າຍໃຜ, ມີຄວາມອົດທົນອົດກັ້ນເປັນກຳລັງ. ບຸກຄົນນີ້ຊື່ວ່າມີຂັນຕິ ຄືຄວາມອົດທົນເປັນກຳລັງ, ເອີ້ນວ່າເປັນພາມ. ຄຳວ່າພາມແປວ່າຜູ້ບໍ່ມີບາບ, ຜູ້ລອຍບາບ, ຜູ້ບໍ່ມີບາບ ຄືຜູ້ປະເສີດ. ຜູ້ບໍ່ມີບາບແລ້ວມັນມີສຸກ, ຄັນບາບເກີດຂຶ້ນໃນໃຈແລ້ວມັນທຸກ, ມັນທຸກເນາະ. ພວກເຮົາເວລາມີຄົນຮ້າຍນີ້ ໂກດບໍ່? ໂກດເນາະ. ໂກດແລ້ວເປັນສຸກຫຼືເປັນທຸກ? ທຸກເນາະ. ແຕ່ກໍມັກຢູ່ແມ່ນບໍ່? ກໍມັກໂກດຢູ່ເນາະ. ຜູ້ໃດທຸບ ຜູ້ໃດຕີ ເຮົາກໍໂກດແມ່ນບໍ່? ຜູ້ໃດພະຍາບາດອາຄາດເຮົາ ເຮົາກໍໂກດຕອບເຂົາ. ເຮົາບໍ່ມີຄວາມອົດທົນ. ເມື່ອບໍ່ມີຄວາມອົດທົນກໍທຸກ. ບາງຄົນນີ້ນະ ບໍ່ອົດທົນແລ້ວມັກລະບາຍເນາະ. ລະບາຍອອກທາງໃດລະ? ທາງກາຍແດ່ ທາງວາຈາແດ່. ໂດຍສະເພາະຊຸມມື້ນີ້ໂລກໂຊຊຽວເນາະ, ຄຽດໃຫ້ໃຜກໍລົງໂຊຊຽວເລີຍເດ້, ລົງເຟສບຸກອັນນັ້ນນະ. ຄຽດໃຫ້ຜູ້ໃດໜ້ອຍໜຶ່ງກໍລົງໂຊຊຽວນະ, ລະວັງເປັນໂລກປະສາດເດ້. ຄົນປະເພດນີ້ຈະເປັນໂລກປະສາດແບບນີ້ນະ. ເປັນບໍ່ລະແມ່ແລ? ເປັນຢູ່ບໍ່? ຄຽດໃຫ້ໃຜລະລົງເຟສ? ລະວັງເດ້ເນາະ. ສະແດງພວກເຮົາບໍ່ມີຄວາມອົດທົນ, ບໍ່ມີຄວາມອົດກັ້ນ. ເຮົາຕ້ອງຝຶກຄວາມອົດທົນອົດກັ້ນ, ບໍ່ສະແດງຄວາມອ່ອນແອ. ຄົນໂດຍສ່ວນຫຼາຍອ່ອນແອ, ຕົວເອງບໍ່ພໍໃຈອີ່ຫຍັງ, ຕົວເອງໂກດເຄືອງອີ່ຫຍັງ, ໄປລະບາຍໃຫ້ຜູ້ນີ້ຟັງ, ລະບາຍໃຫ້ຜູ້ນັ້ນຟັງເບິດ. ເຂົາເຫັນເຮົາເປັນຄົນຈັ່ງໃດບາດນີ້? ເຂົາບໍ່ໄດ້ຍ້ອງຍໍເຮົາເດ້, ມີແຕ່ເຂົາຊ້ຳເຕີມຊ້ຳ, ໂອ້ຍ ທ້າວອັນນັ້ນ ນາງອັນນີ້ ແມ່ປ້າອັນນັ້ນ ພໍ່ລຸງອັນນີ້ ຈະແມ່ນເປັນຄົນແບບນີ້, ໜ້ອຍໜຶ່ງກໍຄຽດ ໜ້ອຍໜຶ່ງກໍຂົມ, ອົດທົນອົດກັ້ນກໍບໍ່ໄດ້, ໄປຖືສາຫາລືເດັກນ້ອຍ, ບາງເທື່ອກໍໄປຜິດກັບເດັກນ້ອຍ ບາງເທື່ອເນາະ. ນີ້ ສະແດງວ່າພວກເຮົາບໍ່ອົດທົນ, ບໍ່ມີຄວາມອົດທົນອົດກັ້ນ. ຈະນຳເລື່ອງລາວເລື່ອງລາວໜຶ່ງມາເວົ້າສູ່ຟັງ, ເລື່ອງຂອງຄວາມຝຶກອົດທົນຂອງເພິ່ນເນາະ. ມີເລື່ອງລາວເກີດຂຶ້ນໃນສະໄໝພຸດທະການ. ມີອຸບາສົກສອງພີ່ນ້ອງ ຊື່ວ່າ ປຸນນະ ກັບຈຸລະປຸນນະ ອາໄສຢູ່ສຸນາປະລັນຕະຊົນນະບົດ. ສອງອ້າຍນ້ອງນີ້ເປັນຄົນຄ່ອນຂ້າງຮັ່ງມີໜ້ອຍໜຶ່ງ, ເປັນພໍ່ຄ້າໃຫຍ່. ເວລາໄປໃສ ໄປຄ້າຂາຍໃສ ກະເອົາກຽນ 500 ເຫຼັ້ມກຽນຂົນເຄື່ອງໄປຂາຍ. ຄັນປັດຈຸບັນນີ້ກໍຄືລົດພ່ວງ 500 ຄັນ. ສະໄໝກ່ອນກຽນເນາະ, ຄັນນ້ອງໄປ ອ້າຍກໍຢູ່ເຮືອນ, ຄັນອ້າຍໄປ ນ້ອງກໍຢູ່ເຮືອນ. ຜູ້ເປັນອ້າຍນີ້ຊື່ວ່າປຸນນະນີ້ກະເດີນທາງໄປຄ້າຂາຍ, ກໍໃຫ້ນ້ອງເຝົ້າເຮືອນ, ຕົວເອງກໍເດີນທາງໄປ ພ້ອມກັບອຸບາສົກອີກ 500 ຄົນເປັນບໍລິວານ, ເອົາກຽນຄົນລະຄັນ ຄົນລະຄັນ ຄົນລະຄັນໄປ. ເດີນທາງໄປຮອດເມືອງສາວັດຖີ ເພື່ອໄປຄ້າຂາຍ. ພໍໄປຮອດເມືອງສາວັດຖີ ກໍພັກກອງກຽນເອົາໄວ້ບໍ່ໄກຈາກວັດພະເຊຕະວັນ. ຕົກຕອນແລງມາ ຊາວບ້ານຊາວເມືອງກໍພາກັນຕຽມເຂົ້າຕອກດອກໄມ້ຂອງຫອມ ຄືພວກເຮົານີ້ແຫຼະ. ບໍ່ມີເນາະພວກເຮົາເນາະ ດອກໄມ້ຂອງຫອມມື້ນີ້ເນາະ. ສະໄໝກ່ອນເຂົາເຈົ້າມີເດ້, ຕຽມເຂົ້າຕອກດອກໄມ້ຂອງຫອມ ເຂົ້າໄປເຝົ້າພະສຳມາສຳພຸດທະເຈົ້າເພື່ອຟັງທຳ. ລາວກໍເລີຍເຫັນ ແມ່ນຄົນພາກັນແຫ່ໄປຫຍັງຫຼາຍແທ້ລາວວ່າ, ຄົນເປັນຮ້ອຍເປັນພັນກໍແຫ່ໄປບ່ອນດຽວກັນ ໄປເຮັດອີ່ຫຍັງ? ກໍເລີຍເອີ້ນຖາມວ່າ ທ່ານທັງຫຼາຍ, ທ່ານທັງຫຼາຍຊິໄປໃສ? ຊາວບ້ານກໍເລີຍບອກວ່າ ທ່ານຜູ້ຈະເລີນ, ທ່ານບໍ່ຮູ້ບໍ? ພະພຸດ ພະທຳ ພະສົງອຸບັດຂຶ້ນມາໃນໂລກແລ້ວໃດ໋ ວ່າຊັ້ນ. ໄດ້ຍິນຄຳວ່າພະພຸດ ພຸດໂທນີ້ນະ, ໄດ້ຍິນຄຳວ່າພຸດໂທ ໂອ້ຍ ໃຈມັນຄ້ອຍຕາມ, ມັນດີໃຈແຮງນະ. ຕາຍ ຄຳນີ້ນີ້ ຄຳນີ້ມັນຄືວ່າຖືກໃຈຂ້ອຍແທ້. ເຮົາເຄີຍໄດ້ຟັງຄຳເວົ້າຈັກຄຳໜຶ່ງແລ້ວຖືກໃຈບໍ່? ເ ຄີຍບໍ່? ເຈົ້າຈັ່ງແມ່ນງາມເນາະ ໂອ້ຍ ຖືກໃຈບໍ່ເຮົາ? ແຕ່ລາວບໍ່ແມ່ນ. ພຸດໂທ ພຸດໂທໂລເກອຸປັນໂນ ທຳໂມໂລເກອຸປັນໂນ ສັງໂຄໂລເກອຸປັນໂນ. ພະພຸດອຸບັດຂຶ້ນແລ້ວໃນໂລກ, ພະທຳອຸບັດຂຶ້ນແລ້ວໃນໂລກ, ພະສົງອຸບັດຂຶ້ນແລ້ວໃນໂລກ. ໄດ້ຍິນແຄ່ຄຳວ່າ ພຸດໂທ ທຳໂມ ສັງໂຄ ມັນບາດໃຈເຂົ້າໄປເລີຍເນາະ. ບໍ່ໄດ້ຍິນດົນແລ້ວຄຳນີ້ນີ້ນະ. ກໍເລີຍຕາມຊາວບ້ານໄປ. ພໍເຂົ້າໄປ ກໍນັ່ງຟັງທຳ, ຟັງທຳໄປ ຟັງທຳໄປ ເກີດສັດທາເຫຼື້ອມໃສ ຢາກບວດບາດນີ້ ຢາກບວດ ກໍລໍຖ້າໃຫ້ຊາວບ້ານເມືອກ່ອນ. ຊາວບ້ານເມືອໝົດແລ້ວກໍໄປຂໍບວດ, ໄປຂໍບວດ. ກ່ອນຈະບວດກໍເລີຍໄປເອີ້ນໃຫ້ພວກພໍ່ຄ້າທີ່ໄປນຳ ບອກວ່າ ທ່ານທັງຫຼາຍ, ຊັບສົມບັດທັງໝົດນີ້ນະ ອັນນີ້ຂ້ອຍສະຫຼະແລ້ວ, ອັນນີ້ເປັນຂອງນ້ອງຊາຍຂ້ອຍ. ພວກເຈົ້າຈົ່ງນຳຊັບສົມບັດນີ້ກັບໄປເດີ, ຂ້ອຍຈະບວດ. ເພິ່ນກໍອອກບວດ. ແຕ່ຄົນເຮົານີ້ນະ ບາງບ່ອນມັນສັບປາຍະ, ບາງບ່ອນມັນບໍ່ສັບປາຍະ. ໜາວຫຼາຍກໍບໍ່ຄັກເນາະ ບາງເທື່ອເນາະ, ຮ້ອນຫຼາຍກໍບໍ່ດີ, ຊື້ນຫຼາຍກໍບໍ່ຄັກ, ກໍຕ້ອງຫາສະຖານທີ່ທີ່ເໝາະສົມ. ປາກົດວ່າລາວປະຕິບັດທຳບໍ່ໄດ້. ສຳຄັນຢູ່ເດ້. ແມ່ນຢູ່ດອກ, ເຂົາເຈົ້າມັກເວົ້າວ່າ ສະຖານທີ່ບໍ່ສຳຄັນນະໃນການປະຕິບັດທຳ, ປະຕິບັດຢູ່ໃສກໍໄດ້ນະ, ກໍຖືກຫັ້ນແຫຼະ. ແຕ່ວ່າບ່ອນບໍ່ສັບປາຍະ ກຸສົນລະທຳບໍ່ຈະເລີນເດ້. ບ່ອນບໍ່ສັບປາຍະບໍ່ຈະເລີນ. ລາວປະຕິບັດທຳແບບໃດກໍບໍ່ສະຫງົບ, ຈິດໃຈຂອງລາວບໍ່ສະຫງົບ. ເຮັດຈັ່ງໃດມັນກໍບໍ່ສະຫງົບເນາະ. ກໍເລີຍໄປຂໍພະພຸດທະເຈົ້າວ່າ ຂໍເດີນທາງກັບເມືອບ້ານ, ຢາກໄປປະຕິບັດທຳຢູ່ແຖວບ້ານຂອງຕົວເອງ, ມັນຈຶ່ງຊິເຂົ້າກັບອັດທະຍາໄສຂອງຕົນເອງ. ກ່ອນຈະກັບກໍເລີຍເຂົ້າໄປເຝົ້າພະຜູ້ມີພະພາກເຈົ້າ, ກາບຖວາຍບັງຄົມພະພຸດທະເຈົ້າ, ກ່າວວ່າ ຂ້າແຕ່ພະອົງຜູ້ຈະເລີນ, ຂໍພະຜູ້ມີພະພາກເຈົ້າຈົ່ງຕັດສອນທຳມະໃຫ້ຂ້ານ້ອຍໂດຍຫຍໍ້ ທີ່ຂ້ານ້ອຍຟັງແລ້ວຈະນຳໄປປະພຶດປະຕິບັດໄດ້ ໃຫ້ເຖິງທີ່ສຸດທຸກໂດຍຊອບ. ເວລາພະສົງສາມະເນນຈະໜີຈາກພະພຸດທະເຈົ້ານີ້ ເຂົາຈະໄປຂໍທຳມະກ່ອນ, ຂໍທຳມະຈັກຂໍ້ໜຶ່ງ, ເພາະວ່າພະຜູ້ມີພະພາກເຈົ້ານີ້ນະ ຮູ້ອັດທະຍາໄສຂອງແຕ່ລະຄົນ, ຈະຕ້ອງໃຫ້ທຳມະ ໃຫ້ຂໍ້ປະຕິບັດຕົງກັບອັດທະຍາໄສຂອງແຕ່ລະຄົນ. ມາສັງເກດເບິ່ງສະໄໝພຸດທະການ, ເພິ່ນບໍ່ໄດ້ເວົ້າທຳມະຂໍ້ດຽວໃຫ້ທຸກຄົນເດ້. ບໍ່ແມ່ນວ່າເຈົ້າມາກະອານາປານະສະຕິ, ຜູ້ນີ້ມາກະອານາປານະສະຕິ, ຜູ້ອື່ນມາກະອານາປານະສະຕິ, ບໍ່ແມ່ນເດ້. ເພິ່ນຈະກວດເບິ່ງອຸປະນິໄສກ່ອນ, ຜູ້ນີ້ເໝາະກັບອານາປານະສະຕິ ກໍເອົາອານາປານະສະຕິໃຫ້, ຜູ້ນີ້ເໝາະກັບເມດຕາ ກໍເອົາເມດຕາໃຫ້, ຜູ້ອື່ນເໝາະກັບແນວອື່ນ ກໍເອົາແນວອື່ນໃຫ້ເນາະ. ລາວກໍເລີຍໄປຂໍກຳມະຖານ. ພະພຸດທະເຈົ້າກໍເລີຍຕັດກັບລາວວ່າ ປຸນນະ, ຮູບທີ່ໜ້າພໍໃຈ, ໜ້າປາດຖະໜາ, ໜ້າຮັກໃຄ່, ຊວນໃຫ້ຮັກຊັກໃຫ້ລຸ່ມຫຼົງກໍມີຢູ່. ຫາກວ່າບຸກຄົນໄປຊື່ນຊົມຍິນດີໃນຮູບນັ້ນ, ສັນລະເສີນຮູບນັ້ນ, ຄວາມເພີນຄືຕັນຫາຍ່ອມເກີດຂຶ້ນ. ເມື່ອຕັນຫາເກີດຂຶ້ນ, ທຸກກໍຍ່ອມເກີດຂຶ້ນ. ປຸນນະ, ສຽງ, ກິ່ນ, ລົດຊາດ, ສຳຜັດທາງກາຍ ແລະ ທຳມາລົມ ອັນໜ້າຍິນດີ, ໜ້າພໍໃຈ, ຊວນໃຫ້ຮັກຊັກໃຫ້ລຸ່ມຫຼົງ. ຖ້າຫາກວ່າບຸກຄົນຊື່ນຊົມສັນລະເສີນພົວພັນຢູ່ໃນສຽງ, ກິ່ນ, ລົດ, ສຳຜັດ ແລະ ທຳມາລົມນັ້ນແລ້ວ, ຄວາມເພີນກໍຍ່ອມເກີດຂຶ້ນ. ເມື່ອຄວາມເພີນເກີດຂຶ້ນ, ຄວາມທຸກກໍຍ່ອມເກີດຂຶ້ນ. ຖາມວ່າພວກເຮົາທຸກຍ້ອນຫຍັງຊຸມື້ນີ້? ເຮົາທຸກຍ້ອນຫຍັງ? ທຸກຍ້ອນຕາເຫັນຮູບແມ່ນບໍ່? ເຫັນຄົນທີ່ເຮົາບໍ່ມັກນີ້ ມີສຸກບໍ່? ຮະ? ທຸກເນາະ. ມັກສິ່ງໃດສິ່ງໜຶ່ງບໍ່ໄດ້ເຫັນ ສຸກຫຼືທຸກ? ທຸກອີກແລ້ວ. ສຽງຄືກັນ ຟັງສຽງທີ່ບໍ່ໜ້າພໍໃຈ ທຸກບໍ່? ທຸກ. ຢາກຟັງສິ່ງທີ່ໜ້າພໍໃຈແລ້ວບໍ່ໄດ້ຟັງ ທຸກບໍ່? ທຸກອີກແລ້ວ. ດັງຄືກັນ ດົມກິ່ນເໝັນໆ ຄິວໆ ທີ່ບໍ່ໜ້າພໍໃຈ ທຸກບໍ່? ທຸກ. ຢາກດົມກິ່ນຫອມໆ ບໍ່ໄດ້ດົມ ທຸກອີກ. ທາງລີ້ນຄືກັນ ໄດ້ຊິມລົດຊາດທີ່ບໍ່ໜ້າພໍໃຈ ທຸກ. ຢາກຊິມລົດຊາດທີ່ໜ້າພໍໃຈ ບໍ່ໄດ້ຊິມ ທຸກ. ທາງກາຍບາດນີ້ ໄດ້ກະທົບ ຮ້ອນເກີນໄປ ເຢັນເກີນໄປ ຫຍາບຄາຍເກີນໄປ ສຸກຫຼືທຸກ? ທຸກ. ຢາກໄດ້ສຳຜັດທີ່ໜ້າພໍໃຈບໍ່ໄດ້ ທຸກ. ທາງໃຈກໍຄືກັນ ໄດ້ອາລົມທີ່ບໍ່ດີກໍທຸກ ບໍ່ໄດ້ອາລົມທີ່ດີກໍທຸກ. ມັນຢູ່ໃສລະທຸກນີ້ບາດນີ້? ທຸກຢູ່ໃສ? ຢູ່ສະຫວັນບໍ? ຢູ່ນະລົກບໍ? ຫຼືວ່າຢູ່ໃນໃຈນີ້? ທຸກມັນຢູ່ກັບເຮົານີ້ ແລະ ຢູ່ນຳເຮົາຕະຫຼອດ. ທຸກມັນຢູ່ນີ້ ເພິ່ນວ່າເນາະ. ແມ່ນຫຍັງລະເປັນຕົ້ນຕໍຂອງທຸກນີ້? ຕັນຫາ ຄວາມເພີນ ຄວາມພໍໃຈໃນສິ່ງນີ້ໃນສິ່ງນັ້ນ ມັນກໍເຮັດໃຫ້ເກີດທຸກ. ພະພຸດທະເຈົ້າກໍເລີຍບອກວ່າ ປຸນນະ ຮູບ ສຽງ ກິ່ນ ລົດ ສຳຜັດ ທຳມາລົມ ທີ່ໜ້າປາດຖະໜາ ໜ້າຮັກໃຄ່ ໜ້າພໍໃຈ ຊວນໃຫ້ຮັກ ຊັກໃຫ້ລຸ່ມຫຼົງກະມີຢູ່. ຫາກບຸກຄົນໝົກໝຸ້ນພົວພັນສັນລະເສີນໃນຮູບ ສຽງ ກິ່ນ ລົດ ສຳຜັດ ທຳມາລົມນັ້ນ ຄວາມເພີດເພີນຍິນດີພໍໃຈຄືຕັນຫາຍ່ອມເກີດຂຶ້ນ. ເມື່ອຕັນຫາເກີດຂຶ້ນ ທຸກກໍເກີດຂຶ້ນ. ເຮົາຢາກໄດ້ຫຍັງແດ່ບາດນີ້? ຢາກໄດ້ຊຸບເປີມາເກັດແມ່ນບໍ່? ຄັນບໍ່ໄດ້ເປັນຈັ່ງໃດ? ທຸກ. ທຸກຈັ່ງໃດກໍທຸກ. ຄັນລົດຄວາມຢາກລົງໜ້ອຍໜຶ່ງ ທຸກໜ້ອຍລົງບໍ່? ໄດ້ກໍເອົາ ບໍ່ໄດ້ກໍບໍ່ເອົາ ມັນເລີ່ມທຸກໜ້ອຍລົງເນາະ ແມ່ນບໍ່? ເຮັດໃຫ້ທຸກໜ້ອຍລົງແດ່ຕິ ຢ່າໄປຢາກທຸກຫຼາຍປານນັ້ນເນາະ. ທຸກສິ່ງເລີຍ ທຸກຢ່າງເລີຍ ເອົາ ຢາກເປັນນາຍພັນນາຍພົນ ຢາກເປັນລັດຖະມົນຕີ ຢາກເປັນເຈົ້າເມືອງເຈົ້າແຂວງ ຢາກແຮງ ສຸກຫຼືທຸກ? ທຸກ. ຄັນຢາກໜ້ອຍໆລົງເດ້ ໄດ້ກໍເອົາ ບໍ່ໄດ້ແລ້ວກໍຢ່າ ທຸກໜ້ອຍລົງ ແມ່ນບໍ່? ພະພຸດທະເຈົ້າເລີຍບອກວ່າ ຄັນເຈົ້າເພີນ ຄວາມເພີນມັນເກີດຂຶ້ນ ຄັນເຈົ້າໝົກໝຸ້ນພົວພັນສັນລະເສີນມັນ ຄວາມເພີນ ຄວາມຍິນດີ ຄວາມພໍໃຈຢ່າງແຮງມັນເກີດຂຶ້ນ ທຸກກໍເກີດຂຶ້ນ. ຕົງກັນຂ້າມ ພະພຸດທະເຈົ້າກໍເລີຍຕັດວ່າ ປຸນນະ ຮູບ ສຽງ ກິ່ນ ລົດ ສຳຜັດ ທຳມາລົມ ທີ່ໜ້າປາດຖະໜາ ໜ້າຮັກໃຄ່ ໜ້າພໍໃຈ ຊວນໃຫ້ຮັກ ຊັກໃຫ້ລຸ່ມຫຼົງ ມີຢູ່. ຫາກວ່າພິກຂຸ ຫຼື ບຸກຄົນ ບໍ່ໝົກໝຸ້ນ ບໍ່ພົວພັນ ບໍ່ສັນລະເສີນ ຄວາມເພີນຄືຕັນຫາກໍບໍ່ເກີດຂຶ້ນ. ເມື່ອຕັນຫາບໍ່ເກີດຂຶ້ນ ຄວາມທຸກກໍດັບໄປ. ມັນຄືງ່າຍເດ້ ມັນຄືງ່າຍຄືດັບທຸກນີ້ນະ. ເວົ້າງ່າຍເນາະ ແຕ່ເຮັດຍາກ ເຮັດຍາກ ຍາກ ບໍ່ແມ່ນເລື່ອງທຳມະດາເດ້. ພະຜູ້ມີພະເຈົ້າໄດ້ຕັດທຳມະສັ້ນໆນີ້ໃຫ້ກັບພະປຸນນະ. ເຈົ້າຢາກບັນລຸທຳ ໃຫ້ເຈົ້າເອົາຮູບ ສຽງ ກິ່ນ ລົດ ສຳຜັດ ທຳມາລົມນີ້ມາພິຈາລະນາ. ແລະ ຮູບມັນຢູ່ໃສລະ? ກະຕາໄປເຫັນມັນ, ສຽງເດ້ກະຫູໄປຟັງມັນ ແມ່ນບໍ່? ກິ່ນກະນີ້ເດ້ ມັນມາກະທົບກັບດັງນີ້ນະ, ລົດຊາດມັນກະມາກະທົບກັບລີ້ນນີ້, ຄວາມເຢັນຄວາມຮ້ອນມາກະທົບກັບກາຍນີ້, ທຳມາລົມກະກະທົບກັບໃຈ, ມັນບໍ່ໄດ້ຢູ່ບ່ອນອື່ນ. ນີ້ຈະເປັນບ່ອນທີ່ເຈົ້າຈະພົ້ນທຸກໄດ້. ແຕ່ຊຸມື້ນີ້ພວກເຮົາບໍ່ແມ່ນຈັ່ງຊັ້ນເນາະ. ເຮົາລະໄປຊອກຫາແຕ່ຄວາມຜິດຂອງຜູ້ອື່ນຢູ່ນີ້. ຜູ້ນັ້ນກໍບໍ່ດີແບບນີ້ ແມ່ຕູ້ນັ້ນກໍບໍ່ດີ ພໍ່ລຸງນັ້ນກໍບໍ່ດີ ພໍ່ອາວນັ້ນກໍບໍ່ຄັກ ລູກໃພ້ຂ້ອຍແຮງແລ້ວ ໄປຈົ່ມສ່ວນລູກໃພ້ລູກເຂີຍ ບາງເທື່ອໄປວັດກໍໄດ້ ແມ່ນບໍ່? ໄປເບິ່ງແຕ່ຄົນອື່ນ ມັນກໍເລີຍບໍ່ບັນລຸທຳໄດ້ຈັກເທື່ອພວກເຮົາ. ເບິ່ງແຕ່ຄົນອື່ນບໍ່ຢູ່ບໍ່ເຊົາ. ເຈົ້າບໍ່ມາເບິ່ງທີ່ຕາ ຫູ ດັງ ລີ້ນ ກາຍ ໃຈຂອງເຈົ້າໄປກະທົບກັບສີ ກິ່ນ ລົດ ສຳຜັດ ເປັນຕົ້ນນີ້ ມັນກໍເລີຍທຸກຢູ່. ຕົກລົງເຮົາສະຫຼາດຫຼືບໍ່ສະຫຼາດນີ້? ເຮົາເປັນຄົນແບບນີ້ ຄົນໂງ່ເນາະ. ເວົ້ານຳກັນເດີພວກເຮົາເດີ. ພະພຸດທະເຈົ້າຕັດຖາມຄວາມນີ້ຈົບລົງ, ມີພະອົງໜຶ່ງກໍເລີຍເວົ້າຂຶ້ນວ່າ ຂ້າແຕ່ພະອົງຜູ້ຈະເລີນ, ຂ້ານ້ອຍຍັງບໍ່ເບົາໃຈເລີຍໃນທຳຂໍ້ນີ້, ເພາະຂ້ານ້ອຍນີ້ຍັງບໍ່ເຫັນຄວາມເກີດ, ບໍ່ເຫັນຄວາມດັບ, ບໍ່ເຫັນຄຸນ, ບໍ່ເຫັນໂທດ, ບໍ່ເຫັນອຸບາຍເຄື່ອງສະຫຼັດອອກ ໃນຜັດສາຍະຕະນະທັງຫົກນີ້ ເພິ່ນວ່າ. ເພິ່ນວ່າເພິ່ນບໍ່ເບົາໃຈ, ເພິ່ນບໍ່ເຫັນຄຸນ, ບໍ່ເຫັນໂທດ, ບໍ່ເຫັນຄວາມເກີດ, ບໍ່ເຫັນຄວາມດັບ, ບໍ່ເຫັນອຸບາຍສະຫຼັດອອກຈາກຕາໄປກະທົບກັບຮູບ, ຈາກຫູໄປກະທົບກັບສຽງ, ດັງກະທົບກັບກິ່ນ, ລີ້ນກະທົບລົດຊາດ, ກາຍກະທົບສຳຜັດ ແລະ ໃຈກະທົບທຳອາລົມ. ເພິ່ນຍັງບໍ່ເຫັນຄຸນ, ບໍ່ເຫັນໂທດຂອງສິ່ງເຫຼົ່ານີ້, ບໍ່ເຫັນຄວາມເກີດຄວາມດັບ, ບໍ່ເຫັນອຸບາຍອັນເປັນເຄື່ອງສະຫຼັດອອກ ເພິ່ນວ່າ. ກໍເລີຍບໍ່ເບົາໃຈ, ຂໍພະຜູ້ມີພະພາກເຈົ້າຈົ່ງບອກອີກແດ່. ພະພຸດທະເຈົ້າກໍເລີຍຕັດວ່າ ພິກຂຸເອີຍ, ເຈົ້າຈະເຂົ້າໃຈວ່າຈັ່ງໃດ? ເຈົ້າໄດ້ພິຈາລະນາບໍ່ວ່າ ຈັກຂຸຄືຕານີ້ນະ ບໍ່ແມ່ນເຮົາ, ເຮົາບໍ່ເປັນຕາ, ຕາບໍ່ແມ່ນຂອງເຮົາ. ເຈົ້າໄດ້ພິຈາລະນາແບບນີ້ບໍ່? ພະພິກຂຸອົງນັ້ນກໍບອກວ່າ ຂ້າແຕ່ພະອົງຜູ້ຈະເລີນ, ຂ້ານ້ອຍພິຈາລະນາຢູ່ ຂ້ານ້ອຍ. ດີແລ້ວ, ດີແລ້ວ ພິກຂຸເອີຍ, ຫາກເຈົ້າພິຈາລະນາຢູ່ວ່າ ຕາບໍ່ແມ່ນເຮົາ, ເຮົາບໍ່ແມ່ນຕາ, ຕາບໍ່ແມ່ນຂອງຂອງເຮົາ, ນັ້ນແຫຼະຈະເປັນໄປເພື່ອປະໂຫຍດເພື່ອຄວາມສຸກ, ເປັນໄປເພື່ອຄວາມດັບບໍ່ເຫຼືອແຫ່ງກິເລດທັງຫຼາຍຂອງເຈົ້າ. ເຊັ່ນດຽວກັນ ເພິ່ນວ່າ ຄັນເຈົ້າພິຈາລະນາຢູ່ວ່າ ຫູ, ດັງ, ລີ້ນ, ກາຍ, ໃຈ ບໍ່ແມ່ນເຮົາ, ເຮົາບໍ່ໄດ້ເປັນຫູ, ບໍ່ໄດ້ເປັນດັງ, ບໍ່ໄດ້ເປັນລີ້ນ, ບໍ່ໄດ້ເປັນກາຍ, ບໍ່ໄດ້ເປັນໃຈ. ຫູ, ດັງ, ລີ້ນ, ກາຍ, ໃຈ ບໍ່ແມ່ນຂອງເຮົາຢູ່ຕາບໃດ, ຕາບນັ້ນເຈົ້າຊື່ວ່າກຳຈັດອາສະວະກິເລດ, ດັບກິເລດຢູ່ພຽງນັ້ນ. ກິເລດດັບຢູ່ໃສບາດນີ້? ກິເລດມັນອາໄສຫຍັງເກີດຂຶ້ນ? ກິເລດມັນອາໄສຫຍັງເກີດຂຶ້ນ? ອາໄສຕາ, ຫູ, ດັງ, ລີ້ນ, ກາຍ, ໃຈ. ມັນບໍ່ໄດ້ໄປອາໄສພໍ່ຕູ້ຢູ່ເຮືອນ, ແມ່ຕູ້ຢູ່ບ້ານເກີດຂຶ້ນ, ແມ່ນບໍ່? ຈັ່ງຊັ້ນເຮົາກໍເລີຍຕ້ອງດັບມັນຢູ່ນີ້. ການດັບມັນກໍຄືຕ້ອງເຫັນວ່າມັນບໍ່ແມ່ນເຮົາ, ບໍ່ແມ່ນຂອງເຮົາ, ບໍ່ແມ່ນໂຕຕົນຂອງເຮົາ. ເຮົາບໍ່ໄດ້ເປັນມັນ. ຍົກມືຂ້າງຂວາຂຶ້ນເບິ່ງດູ. ຂ້າງຂວາຫຼືຂ້າງຊ້າຍອັນນັ້ນ? ໂອ້ຍ ຂວາຊ້າຍກໍບໍ່ຮູ້ເລີຍ, ພວກເຮົາໄດ້ ພວກເຮົານີ້ເນາະ. ມືຜູ້ໃດນີ້? ເອົາມືຜູ້ໃດ? ມືຜູ້ໃດຢູ່ຫັ້ນນະ? ມືຂ້ານ້ອຍ. ທຸກແທ້. ຄັນນິ້ວມືຂາດນີ້ທຸກບໍ່? ທຸກບໍ່? ນີ້ ເປັນຫຍັງຈັ່ງທຸກອະ? ມືຂ້ອຍ. ຄັນມືເຂົາຂາດກໍຢ່າເຂົາແຫຼະ ແມ່ນບໍ່? ຄັນມືຂ້ອຍຂາດນີ້ ໂອ້ຍ ບໍ່ໄດ້. ອັນອື່ນເດ້ບາດນີ້ ຕາຂ້ອຍ, ຫູຂ້ອຍ, ດັງຂ້ອຍ, ລີ້ນຂ້ອຍ, ກາຍຂ້ອຍ, ໜັກໆເຂົ້າກໍລູກຂ້ອຍ, ຜົວຂ້ອຍ, ຊັບສົມບັດຂ້ອຍໄດ໋ນີ້ເນາະ. ແມ່ນບໍ່ນີ້ ຕະຫຼາດນີ້ນະ? ຊັບສົມບັດຂ້ອຍອີກແລ້ວ. ຄັນມັນເສຍຫາຍເດ້ ສຸກຫຼືທຸກ? ທຸກ. ທຸກແນ່ນອນ. ແຮ່ງຍິນດີພໍໃຈໝົກໝຸ່ນຫຼາຍກໍແຮ່ງທຸກຫຼາຍນະ. ພະພຸດທະເຈົ້າກໍເລີຍຕັດສອນໄວ້ແບບນີ້. ທຸກບໍ່ໄດ້ຢູ່ບ່ອນອື່ນ, ຄວາມດັບທຸກກໍບໍ່ໄດ້ຢູ່ບ່ອນອື່ນ. ຢູ່ທີ່ຕາກະທົບຮູບນີ້. ຄັນເຈົ້າໃສ່ໃຈບໍ່ດີ, ຄືຄວາມເພີນມັນເກີດຂຶ້ນ ເຈົ້າກໍທຸກ ແມ່ນບໍ່? ຫູກະທົບສຽງ ເຈົ້າໃສ່ໃຈບໍ່ດີ ຄວາມເພີນເກີດຂຶ້ນມາກະທຸກ. ດັງ ລີ້ນ ກາຍ ໃຈ ກະທົບກັບອາຍະຕະນະພາຍນອກຄືກັນ. ຄັນເຈົ້າເຫັນຮູບແລ້ວເຈົ້າໃສ່ໃຈດີ ມີໂຍນິໂສມະນະສິການບາດນີ້ ມັນກໍສະບາຍ ແມ່ນບໍ່? ມັນກໍສະບາຍ ມັນກໍບໍ່ທຸກ ຄັນໃສ່ໃຈເປັນ. ຫູຟັງສຽງ ມັນກໍບໍ່ທຸກ ຄັນໃສ່ໃຈເປັນ. ດັງດົມກິ່ນ ລີ້ນຊິມລົດຊາດ ກາຍກະທົບສຳຜັດ ໃຈຮູ້ທຳອາລົມ ໃສ່ໃຈໄດ້ດີ. ເຫັນວ່າມັນບໍ່ແມ່ນເຮົາ ບໍ່ແມ່ນຂອງເຮົາ ມັນເປັນພຽງທຳມະຊາດທີ່ອາໄສກັນແລະກັນເກີດຂຶ້ນ. ຄັນບໍ່ມີຕານີ້ເຫັນຮູບບໍ່? ເຫັນບໍ່? ບໍ່ເຫັນ. ສະແດງວ່າມັນຕ້ອງອາໄສກັນແມ່ນບໍ່? ຕາກໍຕ້ອງອາໄສຮູບ ຮູບກໍຕ້ອງອາໄສຕາ ຈຶ່ງມີການກະທົບກັນ ແລະ ເກີດຂຶ້ນ ໃຈຈຶ່ງມາຮັບຮູ້ວ່າ ອໍ ນີ້ຮູບນີ້ ນີ້ຮູບນັ້ນ. ຄັນໃສ່ໃຈໄດ້ດີ ກໍເສີຍໆ ບໍ່ທຸກ ກຸສົນກໍເກີດຂຶ້ນ. ຄັນໃສ່ໃຈບໍ່ດີ ຕັນຫາເກີດຂຶ້ນ ກໍມັກມັນ ພໍໃຈມັນ ທຸກແລ້ວ. ຄັນໃສ່ໃຈໄດ້ບໍ່ດີອີກ ຄວາມໂກດເຄືອງ ຄວາມບໍ່ພໍໃຈເກີດຂຶ້ນ ທຸກອີກ. ຊັ້ນທຸກຢູ່ນີ້ ສຸກກໍຢູ່ນີ້. ເຮັດຈັ່ງໃດບາດນີ້ມັນຈັ່ງຊິມີສຸກຫຼາຍກວ່າທຸກ? ກໍຕ້ອງຝຶກໃສ່ໃຈເນາະ ຝຶກໃສ່ໃຈໃຫ້ເຫັນວ່າບໍ່ແມ່ນເຮົາ ບໍ່ແມ່ນຂອງເຮົານີ້ແຫຼະ. ເມື່ອພະຜູ້ມີພະພາກເຈົ້າຕັດແບບນີ້ຈົບລົງແລ້ວກະເວົ້າກັບພະປຸນນະຕໍ່ວ່າ ປຸນນະ ເຮົາຕະຖາຄົດຕັດສອນເຈົ້າແບບນີ້ແລ້ວ ແລະເຈົ້າຈະໄປຢູ່ໃສນໍ ປຸນນະເອີຍ? ລາວກໍເລີຍບອກວ່າ ຂ້າແຕ່ພະອົງຜູ້ຈະເລີນ ຂ້ານ້ອຍຈະກັບບ້ານພຸ້ນແຫຼະ ຂ້ານ້ອຍຈະກັບໄປຢູ່ສຸນາປະລັນຕະຊົນນະບົດ ຈະກັບໄປຢູ່ບ້ານ. ພະຜູ້ມີພະພາກເຈົ້າກໍເລີຍຕັດວ່າ ປຸນນະ ຊາວສຸນາປະລັນຕະຊົນນະບົດນີ້ນະ ເປັນຄົນຫຍາບຄາຍໂຫດຮ້າຍປ່າເຖື່ອນ. ຄັນວ່າເຈົ້າໄປຢູ່ບ່ອນຫັ້ນແລ້ວ ເຂົາດ່າເຂົາວ່າເຈົ້າເດ ເຈົ້າຈະເຮັດຈັ່ງໃດ? ຄັນພວກເຮົາ ຄັນຖືກພະພຸດທະເຈົ້າຖາມ ຄັນເຈົ້າໄປຢູ່ບ້ານນັ້ນເມືອງນັ້ນ ເຂົາດ່າເຈົ້າຢູ່ນີ້ນະ ເຈົ້າຊິເຮັດຈັ່ງໃດ? ແມ່ນແຫຼະ ເຈົ້າຕອບວ່າ ດ່າມາຂ້ອຍກໍດ່າຕອບໂລດແຫຼະ ຂ້ອຍບໍ່ໜີ ຂ້ອຍຊິດ່າຕອບ ແມ່ນບໍ່? ອັນນີ້ພວກເຮົາເດ້ເນາະ ຮ້າຍມາຮ້າຍຕອບເດ້ ແມ່ນບໍ່? ບາງຄົນກໍໜີເນາະ. ເຄີຍມີຄັ້ງໜຶ່ງ ມີຄົນມາດ່າພະພຸດທະເຈົ້າ ດ່າພະສົງ. ພະອານົນໄດ້ຍິນ ກໍເລີຍຊວນພະພຸດທະເຈົ້າໜີ. ໜີທໍ້ຂ້ານ້ອຍ ໜີ ໜີ ວ່າຊັ້ນ. ຊິໜີໄປໃສອານົນ? ພຸ້ນ ເມືອງສາວັດທີບໍ ຢູ່ບ່ອນໃດບ່ອນໜຶ່ງກໍຕາມແຫຼະ ມີແຕ່ ສຽງໂທລະສັບເຮົາດັງດີເນາະ ເຂົ້າໃສແລ້ວນີ້. ຕໍ່ເນາະ ຕໍ່ໄດ້ນີ້ ຊິຕໍ່ໄດ້ບັດນີ້ເດ້. ພະອານົນກໍເລີຍຂໍຊວນພຸດທະເຈົ້າໜີ. ພຸດທະເຈົ້າກໍບອກວ່າ ໄປໃສອານົນເອີຍ? ໄປຢູ່ເມືອງສາວັດທີພຸ້ນຂ້ານ້ອຍ. ພະລາຊາເມືອງອື່ນໆກໍມີແຕ່ຄົນເຄົາລົບນັບຖືພະສຳມາສຳພຸດທະເຈົ້າ ວ່າຊັ້ນ. ອານົນ ຄັນເຮົາໄປຢູ່ເມືອງອື່ນແລ້ວຄົນດ່າອີກເດອານົນ? ໜີອີກຂ້ານ້ອຍ ໄປຢູ່ເມືອງອື່ນ. ຄັນໄປຢູ່ເມືອງອື່ນເຂົາດ່າອີກເດອານົນ? ກໍໜີອີກຂ້ານ້ອຍ ກໍໜີອີກ. ອານົນ ແລ້ວເຈົ້າຈະໄປຢູ່ໃສ? ມັນບໍ່ມີຕິບໍ ຄົນທີ່ມັກເຮົາໝົດທຸກບ່ອນນະ ມີບໍ່? ນັ່ງຢູ່ນີ້ຊັງອາດຕະມາກໍຍັງມີນະ ອາດຕະມາວ່ານີ້ນະ ແມ່ນບໍ່? ໂອ້ຍ ຕ້ອງແມ່ນແຫຼະ ອາດຕະມາວ່າ ບໍ່ມີດອກເນາະ ສະຖານທີ່ທີ່ມີແຕ່ຄົນຮັກເຮົາໝົດນະ ບໍ່ມີ. ບໍ່ຜູ້ໃດກໍຜູ້ໜຶ່ງແຫຼະ. ຄັນເຮົາຈຳເປັນຕ້ອງຢູ່ໃນສະຖານທີ່ນັ້ນ ແລະ ຖືກຄົນດ່າ ເຮົາຈະເຮັດຈັ່ງໃດ? ພະພຸດທະເຈົ້າກໍເລີຍຖາມພະປຸນນະນີ້ແຫຼະວ່າ ປຸນນະເອີຍ ຊາວສຸນາປາລັນຕະຊົນນະບົດນີ້ນະ ໂຫດຮ້າຍ ປ່າເຖື່ອນ ຫຍາບຄາຍ. ຖ້າຫາກວ່າເຂົາດ່າເຈົ້ານີ້ ເຈົ້າຈະເຮັດແນວໃດ? ລາວກໍເລີຍບອກວ່າ ຂ້າແຕ່ພະອົງຜູ້ຈະເລີນ, ຫາກວ່າເຂົາດ່າຂ້ານ້ອຍ, ຂ້ານ້ອຍກໍຈະຄິດແບບນີ້ວ່າ ໂອ້ ດີເນາະ, ຊາວບ້ານນີ້ນະ, ຊາວເມືອງສຸນາປາລັນຕະນີ້ ຈັ່ງແມ່ນດີເນາະ, ດີທີ່ເຂົາບໍ່ຕີຂ້ອຍດ້ວຍມື ວ່າຊັ້ນ. ຄືໜູຫັ້ນນະ ແມ່ໃຫຍ່ ດີແລ້ວເຂົາຮ້າຍຊື່ໆຫັ້ນນະ, ດີແລ້ວທີ່ເຂົາບໍ່ຕີເອົາ. ຍັງບອກວ່າເຂົາດີເດ້ເນາະ. ລອງເບິ່ງເດີ ເຂົາດ່າມາ ໂອ້ ດີເນາະ ດີເນາະ ດີທີ່ເຈົ້າບໍ່ຕີຂ້ອຍ ບໍ່ເອົາຝ່າມືຕີຂ້ອຍພ້ອມເນາະ ບໍ່ເອົາກຳປັ້ນຕີຂ້ອຍພ້ອມເນາະ. ພະພຸດທະເຈົ້າກໍຖາມຕໍ່ວ່າ ປຸນນະ ຫາກເຂົາທຸບຕີເຈົ້າດ້ວຍມືເດ ເຈົ້າຊິເຮັດແນວໃດ? ລາວກໍຕອບວ່າ ຂ້າແຕ່ພະອົງຜູ້ຈະເລີນ, ຫາກເຂົາທຸບຕີຂ້ານ້ອຍດ້ວຍມື, ຂ້ານ້ອຍກໍຈະຄິດແບບນີ້ວ່າ ໂອ້ ດີເນາະ, ຈະເລີນເນາະ, ຊາວບ້ານຊາວເມືອງສຸນາປາລັນຕະນີ້ນະ ທີ່ເຂົາບໍ່ຕີຂ້ານ້ອຍດ້ວຍກ້ອນດິນ. ບໍ່ເອົາຂີ້ຫີນດຶກນີ້ນະກໍດີ ເພິ່ນວ່າ. ດີແຫຼະທີ່ເຂົາຝ່າມືຕີຊື່ໆ ບໍ່ເອົາຂີ້ຫີນດຶກພ້ອມ ເພິ່ນນະ. ໂອ້ ຄຶດດີເນາະເພິ່ນນີ້ເນາະ. ພະພຸດທະເຈົ້າກໍຖາມຕໍ່ວ່າ ປຸນນະ ຫາກເຂົາໃຊ້ຫີນ ໃຊ້ກ້ອນຫີນກ້ອນດິນຕີເຈົ້າເດ ເຈົ້າຈະເຮັດແນວໃດ? ຂ້າແຕ່ພະອົງຜູ້ຈະເລີນ, ຖ້າຫາກເຂົາທຸບຕີຂ້ານ້ອຍດ້ວຍກ້ອນດິນແລ້ວລະກໍ ຂ້ານ້ອຍກໍຈະຄິດແບບນີ້ວ່າ ໂອ້ ດີເນາະ, ຈະເລີນເນາະ, ຊາວສຸນາປາລັນຕະຊົນນະບົດນີ້ ດີເນາະທີ່ເຂົາຕີຂ້ອຍດ້ວຍກ້ອນດິນ, ເຂົາບໍ່ຕີຂ້ອຍດ້ວຍທ່ອນໄມ້. ເອົາກ້ອນຫີນເອົາຂີ້ດິນດຶກກໍຍັງໄຄກໍດີ ທີ່ບໍ່ເອົາໄມ້ຕີເອົາຫັ້ນນະ. ເຄີຍຖືກໄມ້ຕີບໍ່ພວກເຮົາ? ໜ້າຈະບໍ່ເຄີຍເນາະ. ບາງຄົນນີ້ຖືກຕີ ເບິ່ງໜ້າຜາກຕົວນ້ອຍໆຢູ່ຂ້າງຫຼັງ ແມ່ນລະຮ່ອງຮອຍການຖືກຕີ. ຂີ້ດື້ຫຼາຍເບິ່ງຊົງອັນຕອນເປັນຄະລືຫັດເນາະ. ໝູ່ກໍເລີຍດຶກຂີ້ຫີນໃສ່ຫົວເອົາ ບາງເທື່ອກໍໄມ້ຄ້ອນຕີກໍບໍ່ຈັກເດ້. ລາວຄິດແບບນີ້ ດີກວ່າເອົາໄມ້ຄ້ອນຕີ ລາວວ່າ. ພະພຸດທະເຈົ້າກໍຖາມຕໍ່ວ່າ ປຸນນະ ຖ້າຫາກວ່າເຂົາໃຊ້ໄມ້ຄ້ອນທຸບຕີເຈົ້າເດ ເຈົ້າຈະເຮັດຈັ່ງໃດ? ຂ້າແຕ່ພະອົງຜູ້ຈະເລີນ, ຫາກເຂົາໃຊ້ໄມ້ຄ້ອນທຸບຕີຂ້ານ້ອຍ, ຂ້ານ້ອຍກໍຈະຄິດແບບນີ້ວ່າ ດີໜໍ ຈະເລີນໜໍ ຊາວສຸນາປາລັນຕະຊົນນະບົດນີ້ ທີ່ເຂົາບໍ່ໃຊ້ມີດທຸບຕີຂ້ານ້ອຍ, ບໍ່ໃຊ້ຂອງມີຄົມທຸບຕີຂ້ານ້ອຍ ເພິ່ນວ່າ. ດີເຂົາບໍ່ເອົາສາດຕາອາວຸດມາທຸບຕີ, ດີແລ້ວ ວ່າຊັ້ນ. ພະພຸດທະເຈົ້າກໍຖາມຕໍ່ວ່າ ປຸນນະ ຖ້າຫາກເຂົາທຸບຕີເຈົ້າດ້ວຍຂອງມີຄົມ ດ້ວຍສາດຕາອາວຸດເດ ເຈົ້າຈະເຮັດຈັ່ງໃດ? ຂ້າແຕ່ພະອົງຜູ້ຈະເລີນ, ຖ້າຫາກເຂົາທຸບຕີຂ້ານ້ອຍດ້ວຍຂອງມີຄົມ, ຂ້ານ້ອຍກໍຈະຄິດແບບນີ້ວ່າ ດີເນາະ ຊາວບ້ານຊາວເມືອງສຸນາປາລັນຕະນີ້ນະ ບໍ່ຂ້າຂ້ານ້ອຍໃຫ້ຕາຍ. ເບິ່ງດູນະ ດ້ວຍສາດຕາອາວຸດອັນຄົມນີ້ ເພິ່ນວ່າ. ດີເນາະ ເຂົາບໍ່ຂ້າໃຫ້ຕາຍ, ເຂົາຍັງໃຊ້ແທງໃຊ້ຟັນຊື່ໆຫັ້ນນະ. ໂອ້ ຟັນບາດໜຶ່ງນີ້ເນາະ ຊິເຈັບທໍລະມານຫຼາຍມື້ຢູ່ເດ້ເນາະ. ແຕ່ລາວວ່າດີ ລາວວ່າດີແລ້ວ ທີ່ບໍ່ຂ້າໃຫ້ຕາຍ. ພະອົງກໍໄດ້ຖາມຕໍ່ວ່າ ປຸນນະ ຖ້າຫາກເຂົາທຸບຕີເຈົ້າຈົນຕາຍເດ ເຂົາຂ້າເຈົ້າຈົນຕາຍເດ ເຈົ້າຈະເຮັດຈັ່ງໃດ? ລາວກໍຕອບວ່າ ຂ້າແຕ່ພະອົງຜູ້ຈະເລີນ, ຊາວສຸນາປາລັນຕະຊົນນະບົດນີ້ດີເນາະ ຈະເລີນເນາະ ທີ່ຂ້າຂ້ານ້ອຍໃຫ້ຕາຍ. ຂ້າແຕ່ພະອົງຜູ້ຈະເລີນ, ສາວົກຂອງພະຜູ້ມີພະພາກເຈົ້າ ທີ່ລັງກຽດ ອຶດອັດ ລະອາຕໍ່ຮ່າງກາຍນີ້ກໍມີຢູ່ ແລ້ວສະແຫວງຫາສາດຕາອາວຸດມາຂ້າຕົວເອງໃຫ້ຕາຍ. ແຕ່ວ່າອາວຸດທີ່ຂ້າຕົວເອງໃຫ້ຕາຍນັ້ນ ຂ້ານ້ອຍໄດ້ດີແລ້ວ, ຊາວສຸນາປະລັນຕະ ຂ້ານ້ອຍດີແລ້ວ. ເຄີຍຄິດແບບນີ້ບໍ່ເຮົາ? ບໍ່ເຄີຍດອກເນາະ. ເຂົາບໍ່ຫຼຽວເບິ່ງໜ້າກັນ ຍັງຢາກຮ້າຍເຂົາແລ້ວນະ ດຽວນີ້ນະ ແມ່ນບໍ່? ອຸດສ່າໄປຫາໄປກິນເຂົ້ານຳ ເຂົາບໍ່ຫຼຽວເບິ່ງໜ້າ ຢາກຮ້າຍຫຼືຫຍັງ? ມີງານດອງຢູ່ຂ້າງເຮືອນ ເຂົາບໍ່ເຊີນ ກັດແຂ້ວກວາດໆ ຄືບໍ່ເຊີນຂ້ອຍແດ່ ເພິ່ນວ່າ ແມ່ນບໍ່? ໂກດເຄືອງບໍ່ພໍໃຈ ເລື່ອງລາວເລັກໆນ້ອຍໆ ເຮົາກໍຍັງສ່ຳນີ້ແຫຼະເຮົາເນາະ ເປັນທຸກແຫຼະເຮົາ ຈະຈຳເປັນຕ້ອງເວົ້າຫຍັງເຖິງຂັ້ນນີ້? ແຕ່ລາວບອກວ່າ ສາວົກຂອງພະພຸດທະເຈົ້ານີ້ນະ ທີ່ລັງກຽດຕໍ່ຮ່າງກາຍອັນນີ້ ສະແຫວງຫາສາດຕາອາວຸດເພື່ອຂ້າຕົວເອງໃຫ້ຕາຍ ກໍມີຢູ່, ແຕ່ຂ້ານ້ອຍບໍ່ຈຳເປັນຕ້ອງສະແຫວງຫາ, ມີຄົນມາຂ້າຂ້ານ້ອຍແລ້ວ ເຫັນບໍ່? ພະພຸດທະເຈົ້າກໍເລີຍສັນລະເສີນວ່າ ດີແລ້ວ ດີແລ້ວ. ຖ້າເປັນເຊັ່ນນັ້ນ ເຈົ້າຈົ່ງໄປຢູ່ໃນສຸນາປະລັນຕະຊົນນະບົດເຖີດ. ຄັນແບບນີ້ລະຢູ່ໄດ້ ເພິ່ນວ່າ. ຄັນຍັງບໍ່ໃສ່ໃຈແບບນີ້ບໍ່ໄດ້ລະ ຢູ່ບໍ່ໄດ້ ຢູ່ບ້ານເມືອງອັນນີ້ນະ. ເຂົາໂຫດຮ້າຍປ່າເຖື່ອນຊາວບ້ານຊາວເມືອງນີ້ນະ. ຫຼັງຈາກລາພະພຸດທະເຈົ້າແລ້ວ ລາວກໍໄປ ກັບໄປ ໄປຢູ່ບ່ອນໃດກໍບໍ່ຜາສຸກ ເພິ່ນນີ້ນະ. ສຸດທ້າຍໄປຢູ່ສະຖານທີ່ໜຶ່ງ ອຸບາສົກຊາວເມືອງສຸນາປະລັນຕະ ພ້ອມດ້ວຍນ້ອງຊາຍຂອງລາວນັ້ນແຫຼະ ຕຽມຈະເດີນທາງລົງໄປ ຕຽມເດີນທາງໄປຄ້າຂາຍ, ແຕ່ວ່າບໍ່ເອົາກຽນໄປ ລອບນີ້ຈະລົງໄປທາງເຮືອ, ກໍເລີຍເອົາເຄື່ອງຂອງໃສ່ເຮືອຂ້າມມະຫາສະໝຸດໄປ. ພໍໄປຮອດລະຫວ່າງທາງກໍເຂົ້າໄປເກາະອັນໜຶ່ງ, ໄປເກາະກາງທະເລຫັ້ນນະ, ຄິດວ່າຈະໄປຫາເຄື່ອງຢູ່ຂອງກິນ. ພໍລົງໄປແຕ່ງຢູ່ຄົວກິນ, ປາກົດວ່າມີໄມ້ຈັນແດງທີ່ມີລາຄາແພງຢູ່ໃນເກາະນັ້ນ, ກໍພາກັນຂົນຂຶ້ນເຮືອໄປຟັນເອົານະ, ໄປຟັນໄປເລື່ອຍເອົາຂຶ້ນເຮືອຊິກັບ. ພວກເທວະດາ ພວກອະມະນຸດທີ່ສິງຢູ່ເກາະນັ້ນກໍເລີຍໂກດເຄືອງ. ໃນຂະນະທີ່ເຂົາກຳລັງແລ່ນເຮືອກັບ ກໍສະແດງໂຕໃຫ້ເຫັນ, ເຮັດໂຕໃຫຍ່ໆຢູ່ກາງທະເລຫັ້ນນະ, ໜ້າຢ້ານກົວ. ເວລາເຮົາຢ້ານກົວ ເຮົາເອີ້ນໃສ່ຫຍັງ? ພໍ່ແມ່ເອີຍ ຊ່ວຍລູກແດ່. ບາງຄົນເນາະ, ບາງຄົນກໍເທວະບຸດເທວະດາເອີຍ ຊ່ວຍລູກຊ້າງແດ່ເດີ. ເຄີຍມີບໍ່? ແຕ່ວ່ານ້ອງຊາຍຂອງລາວບໍ່ແມ່ນ, ນ້ອງຊາຍຂອງລາວນຶກເຖິງອ້າຍ, ຂໍອ້າຍເຮົາຈົ່ງເປັນທີ່ເພິ່ງຂອງເຮົາເຖີດ, ຂໍອ້າຍເຮົາຈົ່ງເປັນທີ່ເພິ່ງຂອງເຮົາເຖີດ. ດີທີ່ນຶກເຖິງພະອະລະຫັນເນາະ. ລາວນຶກເຖິງອ້າຍຂອງລາວ, ອ້າຍຂອງລາວກໍເລີຍນຶກເຖິງລາວພໍດີຄືກັນ. ເພິ່ນໄດ້ຊານໄດ້ອະພິນຍານະ, ກໍເລີຍເຫາະມາຊ່ອຍນ້ອງ. ເມື່ອຜີສາງທັງຫຼາຍ, ເມື່ອອະມະນຸດທັງຫຼາຍເຫັນພະເຖລະມາກໍພາກັນໜີ, ຢ້ານເພິ່ນນັ້ນນະ, ດ້ວຍເດດຂອງຄວາມເປັນຜູ້ມີສິນຂອງເພິ່ນ. ອ້າຍຂອງເພິ່ນນີ້ຄືພະປຸນນະນີ້ກໍເລີຍເຮັດໃຫ້ອຸບາສົກ 500 ຄົນຂີ່ເຮືອກັບໄດ້. ພໍກັບໄປແລ້ວກະເຖິງພະພຸດ ພະທຳ ພະສົງເປັນທີ່ເພິ່ງ, ເຫັນຄຸນແລ້ວບັດນີ້, ເຫັນຄຸນຂອງພະແລ້ວ, ກະພາກັນແບ່ງເຂົ້າຂອງໃຫ້, ແບ່ງເຂົ້າຂອງໃຫ້ພະເຖລະນະ. ເພິ່ນກໍບອກວ່າ ອຸບາສົກທັງຫຼາຍ, ອາດຕະມາບໍ່ມີຄວາມຕ້ອງການດ້ວຍເຂົ້າຂອງອັນນີ້, ພວກເຈົ້າເອົາໄປໃສກໍເອົາໄປໂລດ. ເອົາຊີ້ດີບໍ່? ພວກເຈົ້າສ້າງມົນດົບ, ສ້າງໂຮງກົມໄວ້ບູຊາພະພຸດທະເຈົ້າດີບໍ່? ຊວນເຂົາເຈົ້າຫັ້ນນະ, ເຂົາເຈົ້າກໍສະຫຼະຊັບເຂົາເຈົ້າເຮັດ, ລາວກໍຫາຍໂຕໄປ. ເພິ່ນມີລິດເນາະ, ຫາຍໂຕໄປ, ໄປນິມົນພະພຸດທະເຈົ້າວ່າ ຂໍພະຜູ້ມີພະພາກເຈົ້າຈົ່ງໄປຮັບທານຂອງລູກສິດຂອງຂ້ານ້ອຍຢູ່ສຸນາປະລັນຕະຊົນນະບົດເຖີດ ວ່າຊັ້ນ. ແຕ່ວ່າມັນໄກນະເນາະ, ມັນໄກໄກ. ໄກສ່ຳໃດລະ? 300 ໂຍດ. ໂຍດໜຶ່ງ 16 ກິໂລ, 300 ໂຍດຈັກກິໂລ? ໄລ່ເອົາເດີ. ອັນນີ້ຄວາມໄກຂອງສະຖານທີ່ນະ ຍ່າງໄປທັນບໍ່? ບໍ່ທັນດອກເນາະ. ຂະໜາດຍ່າງມາສັນເພນຢູ່ນີ້ ຍັງອອກ 6 ໂມງເຄິ່ງ 9 ໂມງເຄິ່ງຈັ່ງຮອດ ບໍ່ທັນ. ແຕ່ວ່າເພິ່ນມີລິດສະໄໝກ່ອນນະ ພະພຸດທະເຈົ້າກໍບອກກັບພະອານົນວ່າ ອານົນ ເຈົ້າຈົ່ງນິມົນໃຫ້ພະຈັບສະຫຼາກ 500 ອົງ ຈົ່ງໄວ້ອົງໜຶ່ງ 499 ອົງ ເຫຼືອໄວ້ອົງໜຶ່ງ. ຫຼັງຈາກນັ້ນ 499 ອົງນີ້ກະໄປກັບພະພຸດທະເຈົ້າ. ປາກົດວ່າທ້າວສັກກະເທວະລາດນີ້ນະ ຮູ້ວ່າພະພຸດທະເຈົ້າຈະສະເດັດໄປ ຮັບສັ່ງໃຫ້ວິສຸກຳເທບພະບຸດນີ້ມາເຮັດຫໍໃຫ້ 500 ຫຼັງ ຫໍໂຮງຫັ້ນນະ ເຂົາເອີ້ນວ່າເຮືອນຍອດເນາະ 500 ຫຼັງ ອະທິຖານໃຫ້ເກີດຂຶ້ນຢູ່ໜ້າວັດພະເຊຕະວັນເລີຍ. ພະພຸດທະເຈົ້າພ້ອມດ້ວຍພະສົງກະໄປ ແຕ່ມີຫໍຫຼັງໜຶ່ງທີ່ວ່າງເປົ່າ. ໃນຂະນະທີ່ພະສຳມາສຳພຸດທະເຈົ້າສະເດັດໄປນັ້ນນະ ໄປຮອດສັດຈະພັນບັນພົດ. ໃນສັດຈະພັນບັນພົດນີ້ມີລືສີຕົວໜຶ່ງ ຊື່ວ່າສັດຈະພັນລືສີ ສັດຈະພັນດາວົດ. ລາວມີຄວາມເຫັນຜິດ ລາວມີລິດແຕ່ມີຄວາມເຫັນຜິດ ເປັນມິດສາທິດຖິນະ ກໍເລີຍຊັກຊວນຄົນໃຫ້ລຸ່ມຫຼົງ ໃຫ້ລຸ່ມຫຼົງງົມງາຍ ເຮັດແຕ່ແນວບໍ່ຖືກຕ້ອງ. ແຕ່ລາວມີອຸປະນິໄສໃນການຈະບັນລຸອະລະຫັນ. ພະຜູ້ມີພະພາກເຈົ້າກໍເລີຍໄປເທດໃຫ້ລາວຟັງ. ຟັງທຳຈົບລົງ ບັນລຸເປັນພະອະລະຫັນ ເຖິງພ້ອມດ້ວຍປະຕິສຳພິທາເພິ່ນນີ້ກໍໄດ້. ໂອ້ ຄືວ່າງ່າຍແທ້ເຮີ. ໄອ້ພວກເຮົານີ້ຈົນເຈັບຮອດຂາໝົດລະ ລື່ນໝົດລະຂານີ້ ນັ່ງຟັງທຳມັນເນາະ ກໍຍັງຄືເກົ່າຢູ່. ແຕ່ເພິ່ນຟັງແລ້ວເພິ່ນເປັນອະລະຫັນເລີຍສະໄໝນັ້ນ. ຫຼັງຈາກບັນລຸອະລະຫັນແລ້ວກໍໄປພ້ອມພະພຸດທະເຈົ້າ ຂຶ້ນໄປສູ່ຫໍ ສູ່ເຮືອນຍອດຫຼັງທີ່ບໍ່ມີຜູ້ຢູ່ຫັ້ນ. ໄປຮອດສຸນາປະລັນຕະຊົນນະບົດ ຊາວບ້ານກໍພາກັນຖວາຍທານ ແບບພວກພໍ່ແມ່ອອກເຮັດນີ້ແຫຼະ. ຫຼັງຈາກຖວາຍທານຮຽບຮ້ອຍ ພະພຸດທະເຈົ້າສະແດງທຳໃຫ້ຟັງ ແລະ ຢູ່ຫັ້ນ 7 ມື້ແມ່ນບໍ່? ຮັບທານສະແດງທຳຢູ່ຫັ້ນ 7 ມື້. ຊາວບ້ານຊາວເມືອງກໍບັນລຸທຳເປັນຈຳນວນຫຼວງຫຼາຍ. ຫຼັງຈາກນັ້ນພະສຳມາສຳພຸດທະເຈົ້າກໍສະເດັດກັບ. ໃນຂະນະທີ່ກຳລັງສະເດັດກັບ, ພະຍານາກຊື່ວ່ານຳມະທາ ໄດ້ມາອາລາທະນານິມົນໃຫ້ພະພຸດທະເຈົ້າໄປຮັບພັດຕາຫານຢູ່ພົບນາກ. ໂອ້ ນາກກໍບໍ່ທຳມະດາເດ້ ນາກກໍໄດ້ເດ້ ເຂົາມີລິດມີເດດເນາະ ນາກກໍໄດ້. ນິມົນໃຫ້ພະພຸດທະເຈົ້ານີ້ໄປສັນຢູ່ພົບນາກ. ພະພຸດທະເຈົ້າກໍຮັບນິມົນແລ້ວກໍໄປສັນ ສະແດງທຳໃຫ້ພວກນາກຟັງ. ໃນຂະນະທີ່ພະອົງກຳລັງຈະກັບມາ, ພະຍານາກໄດ້ຂໍສິ່ງໃດສິ່ງໜຶ່ງເພື່ອເປັນເຄື່ອງແທນພະພຸດທະເຈົ້າ ເພື່ອສັກກາລະບູຊາ. ພະສຳມາສຳພຸດທະເຈົ້າເລີຍປະທັບຮອຍພະບາດເອົາໄວ້ ຢູ່ທີ່ຝັ່ງນ້ຳ ນຳມະທານະທີ ຈື່ເດີ ນຳມະທານະທີ. ພະອົງປະດິດສະຖານຮອຍພະບາດເອົາໄວ້ຫັ້ນ. ຮອຍພະບາດນີ້ແປກ ເພິ່ນວ່າ ເວລາຄື້ນລົມພັດມາກະລຶບ ຄື້ນທະເລພັດໄປນະ ຄື້ນນ້ຳພັດໄປ ເວລາຫຼຸດລົງມາ ກະເຫັນຮອຍພະບາດນີ້ນະ ເປັນແບບນີ້ຢູ່ເປັນປົກກະຕິເລີຍ. ບໍ່ເຄີຍໄປດອກ ອາດຕະມາກໍໄດ້ ແຕ່ວ່າເພິ່ນຈາລຶກໄວ້ແບບນັ້ນເນາະ ແມ່ນ້ຳນຳມະທາ. ຫຼັງຈາກກັບຈາກແມ່ນ້ຳນຳມະທາແລ້ວ ກະສະເດັດໄປທີ່ສັດຈະພັນບັນພົດ ບ່ອນທີ່ສັດຈະພັນລືສີຟັງທຳ ແລະ ບັນລຸທຳນັ້ນແຫຼະ. ສັດຈະພັນກໍເລີຍຂໍໃຫ້ພະພຸດທະເຈົ້າປະດິດສະຖານພຸດທະບາດໄວ້ອີກ. ພະອົງກໍປະດິດສະຖານຮອຍພະບາດເອົາໄວ້ ຢູ່ທີ່ພູເຂົາສັດຈະພັນ ແລ້ວກໍສະເດັດກັບໄປ. ຫຼັງຈາກພະພຸດທະເຈົ້າສະເດັດກັບໄປ ພະປຸນນະນີ້ກະຕາຍ. ພິກຂຸທັງຫຼາຍກໍນຳເລື່ອງລາວໄປບອກພະພຸດທະເຈົ້າວ່າ ຂ້າແຕ່ພະອົງຜູ້ຈະເລີນ, ພະປຸນນະນີ້ນະ ຂ້ານ້ອຍ ທີ່ພະອົງສັ່ງສອນໂດຍຫຍໍ້ແລ້ວ ຕາຍແລ້ວເດ້ ຂ້ານ້ອຍເດ້ ເພິ່ນຕາຍແລ້ວເພິ່ນໄປໃສນໍ ວ່າຊັ້ນ. ພະພຸດທະເຈົ້າກໍເລີຍບອກວ່າ ພິກຂຸທັງຫຼາຍ ສັດຈະພັນເປັນບັນດິດ ເປັນຜູ້ທີ່ກ່າວແຕ່ຄວາມຈິງ, ກ່າວທຳສົມຄວນແກ່ທຳ ແລະ ບໍ່ເຮັດໃຫ້ເຮົາລຳບາກໃນການສະແດງທຳ. ເຮົາສະແດງທຳຫຍໍ້ໆ ເຂົາກໍເຂົ້າໃຈແຈ່ມແຈ້ງໄດ້ແລ້ວ. ຕອນນີ້ເຂົາປະລິນິບພານແລ້ວ ຄືບັນລຸອະລະຫັນປະລິນິບພານແລ້ວ. ເພິ່ນບັນລຸອະລະຫັນແລະນິບພານໄປແລ້ວ. ຍົກເລື່ອງລາວນີ້ມາເວົ້າໃຫ້ຟັງກໍຄືວ່າ ຄົນທີ່ຈະຢູ່ໃນໂລກນີ້ຢ່າງຜາສຸກຫັ້ນນະ ມັນຕ້ອງມີຄວາມອົດທົນ. ເຂົາດ່າເຂົາວ່າກໍຕ້ອງອົດທົນໄດ້, ເຂົາທຸບເຂົາຕີກໍຕ້ອງອົດທົນໄດ້, ເຂົາຂ້າເຂົາແກ່ງກໍຕ້ອງອົດທົນໄດ້. ຄັນອົດທົນໄດ້ແບບນີ້ ໄປຢູ່ທິດໃດໆກໍໄປຢູ່ໄດ້. ແຕ່ຄົນເຮົາຄູ່ມື້ນີ້ ໂອ້ຍ ບໍ່ມີຄວາມອົດຄວາມທົນອີ່ຫຍັງເລີຍ. ຢາກໄດ້ແຕ່ແນວຖືກໃຈ ແມ່ນບໍ່? ແນວບໍ່ຖືກໃຈແລ້ວບໍ່ຢາກເອົາ ບໍ່ຢາກເຮັດໂລດ. ບາງຄົນຮ້າຍ ບາງຄົນດ່າ ບາງຄົນທຸບຕີເຂົາຂຶ້ນຊ້ຳ ແນວບໍ່ຖືກໃຈ ແມ່ນບໍ່? ເປັນບໍ່ແບບນີ້ພວກເຮົາ? ຄັນເປັນແບບນີ້ກະຄົນພານຫຼືບັນດິດ? ຄົນພານຫຼືບັນດິດ? ບັນດິດວ່າເປັນອັນນັ້ນນະ ຄົນພານ ນັ້ນແຫຼະ ຄົນພານເນາະ. ດັ່ງນັ້ນພວກເຮົາກໍຕ້ອງໄດ້ຝຶກເນາະ ຝຶກມີຄວາມອົດທົນອົດກັ້ນ ເປັນຄົນບໍ່ປະທຸດສະຮ້າຍຜູ້ອື່ນ ອະທຸດໂຖໂຍ ຕິຕິກຂະຕິ ມີຄວາມອົດທົນອົດກັ້ນ ໜາວກໍໃຫ້ອົດທົນ ຮ້ອນກໍໃຫ້ອົດທົນ ຫິວກໍຕ້ອງອົດທົນ ກະຫາຍກໍຕ້ອງອົດທົນ ຍຸງກັດ ຫິ້ນໄຕ່ ແດດເຜົາ ຕ້ອງອົດທົນ. ບາງເທື່ອຄົນອື່ນດູໝິ່ນດູແຄນ ບາງເທື່ອເຂົາດ່າເຂົາວ່າ ເຂົາທຸບເຂົາຕີ ເຂົາກັ່ນເຂົາແກ່ງ ແຕ່ກໍຕ້ອງອົດທົນ. ຄັນອົດທົນໄດ້ ຢູ່ບ່ອນໃດກໍໄດ້ເນາະ. ຝຶກອົດທົນເນາະ ອົດທົນເດີ ມື້ນີ້ກໍໄດ້ເດີ ອົດທົນຟັງ. ແຕ່ວ່າຈະເວົ້າບໍ່ຫຼາຍເດ້ ອາດຈະເວົ້າໜ້ອຍໜຶ່ງ ເພື່ອໃຫ້ຍາດໂຍມມີເວລາໃນການສອບຖາມບັນຫາທຳມະເນາະ ກໍຈະເປີດໂອກາດໃຫ້ກັບຍາດໂຍມໄດ້ສອບຖາມບັນຫາທຳມະຕາມສົມຄວນ. ມີຜູ້ໃດຢາກຖາມບັນຫາອີ່ຫຍັງກໍສາມາດຖາມໄດ້ເດີ. ມີບໍ່? ມີຜູ້ໃດຊິຖາມບໍ່? ຕາບໍ່ເປັນບໍ່ຈັກຖາມ. ໂອ້ຍ ເອີຍ ມັນຕັ້ງຕື່ນບໍ່ຈັກຫຍັງ ໜາປັນຍາຕື່ນບໍ່ຈັກແຕ່ພະ. ມີບໍ່ລະ? ເອົາໄມໄປຄັນມີ. ບໍ່ຖາມແລ້ວໄປນອນເດ້ເນາະ. ເຈົ້າພາບວ່າຈັ່ງໃດ? ບໍ່ມີຄຳຖາມຫຍັງເລີຍ. ໄປປະຕິບັດທຳເນາະ. ເວົ້າໃສ່ໄມຕິ ຈັບໄມແລ້ວບໍ່? ໄປປະຕິບັດທຳເນາະ. ກົດບາດໜຶ່ງ. ຮາໂຫຼ ສຽງດັງ. ທີ່ຖາມ ໄປປະຕິບັດທຳແຕ່ລະງານ ທຸກໆງານ ຂ້ານ້ອຍຈະໄປ ສາກ່ອນໝູ່ ໜ້ອຍຊິໄດ້ຢູ່ ຫຼືວ່າແນວໃດ ເພາະວ່າໃຈຫັ້ນໄປກ່ອນ ແຕ່ໂຕມັນໄປຍາກ ເພື່ອຊິອອກຈາກເຮືອນໄດ້ ເພາະວ່າຢູ່ຄົນດຽວ ແຕ່ໃຈຫັ້ນໄປແລ້ວ ແຕ່ບາງຄັ້ງກໍບອກພະອາຈານວ່າ ຖ້າຂ້ານ້ອຍນີ້ເດີ ຂ້ານ້ອຍຊິໄປ 7 ໂມງ. ຄືໄປຊ້າແທ້? ໄປຊ້າ ລູກຄ້າເຂົາມາ ໄປບໍ່ໄດ້. ແຕ່ໃຈຫັ້ນໄປກ່ອນ ແຕ່ຄົນຫັ້ນໄປນຳຫຼັງ ໄດ້ແຕ່ຄິດຢາກໄປ ແລ້ວກໍຈອງອາຈານໄວ້ ຖ້າຂ້ານ້ອຍນີ້ເດີ ຂ້ານ້ອຍຢາກໄປ ແຕ່ກໍຕ້ອງໄປ 7 ໂມງທຸກຄັ້ງ. ຖາມວ່າຈັ່ງໃດ? ຊິໄດ້ບຸນບໍ່? ເປັນຄຳຖາມ ຫຼືວ່າເປັນຄຳເວົ້າໃຫ້ຟັງ? ເປັນຄຳຖາມວ່າ ເປັນຊິໄດ້ບຸນຢູ່ບໍ່ ຫຼືວ່າໄປຂັດໝູ່ບໍ່ ຫຼືວ່າແນວໃດ? ບຸນນັ້ນມັນຢູ່ໃສລະ? ບຸນຢູ່ໃຈເນາະ ບຸນມັນຢູ່ທີ່ໃຈນັ້ນແຫຼະ. ໄປຊ້າກໍໄດ້ບຸນຊ້າ ໄປໄວກໍໄດ້ບຸນໄວ ແມ່ນບໍ່? ຄັນເຮົາໄປຊ້າ ເຮົາກໍໄດ້ບຸນຊ້ານັ້ນແຫຼະ ຄັນໄປໄວຂຶ້ນກໍໄດ້ບຸນໄວຂຶ້ນ. ແຕ່ເພິ່ນເວົ້າຈັ່ງຊີ້ເດ້ ພະພຸດທະເຈົ້າບອກ ອະພິທະເລທະກັນລະຍາເນ ປາປາຈິດຕັງ ນິວາລະເຍ ທັນທັງຫິກະລະໂຕ ປຸນຍັງ ປາປັດສະມິງ ລະມະຕີມະໂນ. ແປວ່າ ບຸກຄົນຄວນຟ້າວເຮັດຄຸນງາມຄວາມດີ, ຄວນຫ້າມຈິດຈາກບາບ, ເພາະເມື່ອເຮັດບຸນຊ້າ ໃຈຈະນ້ອມໄປໃນບາບ. ບາງເທື່ອຕັ້ງໃຈດີໆ ຜິດກັບຜົວກ່ອນຊະແລ້ວ ບໍ່ເຮັດຊ້ຳ ບໍ່ໄປຊ້ຳ ແມ່ນບໍ່? ຜິດກັບລູກກັບເຕົ້າກ່ອນຊະແລ້ວ ເຜີໆໃຈຮ້າຍໃຫ້ລູກຄ້າ ຢ່າ ບໍ່ໄປດອກມື້ນີ້ ເພິ່ນວ່າ. ບໍ່ ປົກກະຕິຂອງຄົນເຮົາມັນເປັນແບບນັ້ນ. ຕອນຕັ້ງໃຈຢາກເຮັດນີ້ ໂອ້ຍ ຄືວ່າມີກຳລັງດີ ຈິດໃຈນີ້ຄືວ່າມີກຳລັງ. ພໍດົນໄປດົນໄປ ໃຈມັນເລີ່ມອ່ອນກຳລັງລົງນະ. ແລ້ວເພິ່ນເວົ້າແບບນີ້ວ່າ ທັນທັງຫິປຸນຍັງກະໂຣຕິ ທັນທັງ ທັນທັງວິປາກັງລະພະຕິ. ແປວ່າ ເມື່ອເຮັດບຸນຊ້າ ກໍຍ່ອມໄດ້ຜົນແບບຊ້າໆ. ຄັນເຈົ້າເຮັດບຸນຊ້ານະ ມັນກໍສົ່ງຜົນຊ້າເນາະ. ເຂົ້າໃຈບໍ່? ມັນຕ້ອງເຮັດໄວໆ ເຮັດບຸນຫັ້ນນະ. ປິດກ່ອນກໍໄດ້ແມ່ ປິດກ່ອນກໍໄດ້. ຜູ້ໃດຊິຖາມ ຍົກມືຂຶ້ນ ຢືນໄປກໍໄດ້. ເອົາໄມໄປໃຫ້ເພິ່ນ ເພິ່ນຊິຖາມ. ຢາກຊິຖາມເພິ່ນ ສົ່ງຂໍ້ຄວາມມາຖາມເພິ່ນວ່າ ເພິ່ນຮູ້ວ່າເທວະດາແມ່ນຫຍັງ ຈັກຢ່າງ ຄຳຖາມ. ປິດກ່ອນ ແລ້ວຈັ່ງຍື່ນກໍໄດ້ ກົດແຊໄວ້. ເທວະດາແມ່ນຫຍັງ? ເທວະດາມີຈັກຢ່າງ? ສັບວ່າ ເທວະ ເທວະ ແປວ່າ ຮຸ່ງເຮືອງ ຈະເລີນ. ເທວະຕາ ກໍແປວ່າ ຜູ້ມີຄວາມຮຸ່ງເຮືອງ ມີຄວາມຈະເລີນ. ຜູ້ມີຄວາມຮຸ່ງເຮືອງ ມີຄວາມຈະເລີນ ເອີ້ນວ່າເທວະດາ. ຈະເລີນແນວໃດລະ? ຜິວພັນວັນນະເຂົາກໍຮຸ່ງເຮືອງ. ບໍ່ມີດອກຂີ້ຮ້າຍແນວນີ້ ເທວະດາ ບໍ່ມີອັນຂີ້ໝາກຕິດຮິມສົບຫຍັງ ບໍ່ມີ. ເທວະດາເຂົາງາມ. ເພິ່ນເລີຍບອກວ່າເທວະດາມີຢູ່ສາມແບບກ່ອນ. ໜຶ່ງ ສົມມຸຕິເທວະດາ, ສອງ ອຸປັດຕິເທວະດາ, ສາມ ວິສຸດທິເທວະດາ. ຈື່ບໍ່? ສົມມຸຕິ, ອຸປັດຕິ, ວິສຸດທິ. ສົມມຸຕິເທວະດາ ແປວ່າເທວະດາໂດຍສົມມຸດ, ບໍ່ແມ່ນເທວະດາແທ້. ເຊັ່ນ ພວກກະສັດ, ພວກພະລາຊາ ທີ່ເຂົາມີຄວາມຮຸ່ງເຮືອງ, ມີຄວາມງົດງາມ, ເຄື່ອງປະດັບເຂົາກໍ ໂອ້ຍ ງົດງາມແມ່ນບໍ່? ຜິວພັນກໍງົດງາມໄປນະ, ຮຸ່ງເຮືອງ. ເອີ້ນວ່າສົມມຸດຕິເທວະດາ, ເປັນເທວະດາໂດຍສົມມຸດ. ສອງ ອຸປັດຕິເທວະດາ ແປວ່າເທວະດາໂດຍກຳເນີດ, ໝາຍເຖິງເທວະດາຊັ້ນຈາຕຸມ ດາວະດຶງ ຍາມາ ເປັນຕົ້ນໄປ, ເອີ້ນວ່າອຸປັດຕິເທວະດາ, ເປັນເທວະດາໂດຍກຳເນີດ. ສາມ ວິສຸດທິເທວະດາ, ເທວະດາໂດຍຄວາມບໍລິສຸດ. ອັນນີ້ໝາຍເຖິງພະອະລະຫັນ. ພະອະລະຫັນນີ້ນະ ເພິ່ນຮຸ່ງເຮືອງເພາະເພິ່ນກຳຈັດກິເລດໄດ້. ຄວາມໂລບ ຄວາມໂກດ ຄວາມຫຼົງຕ່າງໆນີ້ ເພິ່ນກຳຈັດໄດ້ໝົດ. ເພິ່ນເລີຍຊື່ວ່າເປັນຜູ້ຮຸ່ງເຮືອງ, ເອີ້ນເພິ່ນວ່າວິສຸດທິເທວະດາ. ອັນນີ້ເທວະດາໂດຍສາມປະເພດກ່ອນ. ແຕ່ຖ້າຫາກຖາມເຖິງເທວະດາອຸປັດຕິເດ້, ເທວະດາໂດຍອຸປັດຕິນີ້ນະ, ເທວະດາໂດຍກຳເນີດນີ້ມີຢູ່ສາມຄືກັນ. ໜຶ່ງ ກາມາວະຈອນເທວະດາ, ສອງ ຮູປາວະຈອນເທວະດາ, ສາມ ອະຮູປາວະຈອນເທວະດາ. ກາມາວະຈອນເທວະດາກໍຄືເທວະດາຊັ້ນຈາຕູມ, ດາວະດຶງ, ຍາມາ, ດຸສິດ, ນິມມານະລະດີ ແລະ ປະລະນິມມິຕະວະສະວັດດີ. ເທວະດາເຫຼົ່ານີ້ນະ ໃຫ້ທານຮັກສາສິນກໍໄປເກີດເປັນເທວະດາໄດ້ເນາະ, ເອີ້ນວ່າກາມາວະຈອນເທວະດາ. ປະເພດທີສອງ ຮູປາວະຈອນເທວະດາ ໝາຍເຖິງເທວະດາ 16 ຊັ້ນ. ມີພົມມະປະລິສັດຊາ, ພົມມະປະໂລຫິຕາ, ມະຫາພົມມາ ເປັນຕົ້ນ, ຈົນຮອດອະກະນິດຖາພົບ, ເອີ້ນວ່າຮູປາວະຈອນເທວະດາ. ພວກນີ້ຕ້ອງຈະເລີນຊານ, ພວກນີ້ຕ້ອງຈະເລີນຊານ ປະຖົມມະຊານແດ່, ທຸຕິຍະຊານແດ່, ຕະຕິຍະຊານແດ່, ຈະຕຸດຖະຊານແດ່. ຊານບໍ່ເສື່ອມຈຶ່ງຄ່ອຍໄປເກີດໃນພົບນັ້ນໆໄດ້. ສ່ວນປະເພດທີສາມ ອະຮູປາວະຈອນເທວະດາ. ອະຮູປາ ແປວ່າບໍ່ມີຮູບເພິ່ນ, ບໍ່ມີຮ່າງກາຍເພິ່ນນີ້ນະ, ຕ້ອງຈະເລີນຊານຄືກັນ. ເອີ້ນວ່າອະຮູບຊານ, ອາກາສານັນຈາຍະຕະນະຊານ, ວິນຍານັນຈາຍະຕະນະຊານ, ອາກິນຈັນຍາຍະຕະນະຊານ ແລະ ເນວະສັນຍານາສັນຍາຍະຕະນະຊານ. ໄດ້ຊານແລ້ວຊານບໍ່ເສື່ອມ ຈຶ່ງຄ່ອຍໄປເກີດໃນພົບພູມນັ້ນໄດ້. ນີ້ເອີ້ນວ່າເທວະດາ, ເທວະດາໂດຍກຳເນີດມີຢູ່ສາມແບບນີ້. ເທວະດາກໍແມ່ນສັດປະເພດໜຶ່ງທີ່ຍັງວຽນວ່າຍຕາຍເກີດນັ້ນແຫຼະ, ຕ່າງແຕ່ວ່າບຸນມັນສົ່ງຜົນ, ເຂົາກໍເລີຍບໍ່ຕ້ອງມາຄືເຮົາ, ບໍ່ຕ້ອງມາຂາຍຜັກຄືເຮົາ, ບໍ່ຕ້ອງມາຂາຍເຄື່ອງກໍ່ສ້າງຄືເຮົາ, ບໍ່ຕ້ອງມາເຮັດວຽກລາຊະການຄືເຮົາ, ບໍ່ຕ້ອງມາເຮັດໄຮ່ໄຖນາຄືເຮົາ. ຂອງອັນເປັນທິບເກີດຂຶ້ນກັບເຂົາ. ແລະເຂົາກໍມີແຕ່ຄວາມສຸກ. ອາຍຸເຂົາຕ່ຳສຸດ 9 ລ້ານປີ. ພວກເຮົາເດ 90 ປີກໍວ່າຫຼາຍແຮງແລ້ວເນາະ, ແຕ່ວ່າຕ່ຳສຸດຂອງເຂົາ 9 ລ້ານປີ. ສູງສຸດເດລະ ຫາກເທວະດາຊັ້ນກາມາວະຈອນນີ້ ສູງສຸດ 9,216 ລ້ານປີ. ເທວະດາຊັ້ນຮູປາວະຈອນ ອະຮູປາວະຈອນ ນັບເປັນກັບໆຂຶ້ນໄປ, ນັບບໍ່ໄດ້ວ່າຈັກປີ ຈັກລ້ານປີ ນັບບໍ່ໄດ້ເລີຍ. ອາຍຸເຂົາຍືນຫຼາຍ. ນະ ຟັງທັນບໍ່? ໜ້າຈະທັນເນາະ. ມີຄຳຖາມອື່ນບໍ່? ບໍ່ຖາມບໍ່? ຂ້ານ້ອຍເປີດໂທລະສັບສຽງດັງຟັງທຳນີ້ບາບບໍ່? ບໍ່ຖາມບໍ່? ຮະ? ຂ້ານ້ອຍມີແຕ່ດີໃຈ ໄດ້ມ່ວນໃນຈິດໃນໃຈ ບໍ່ຈັກຖາມ ມີແຕ່ວ່າດີໃຈ. ຖ້າຜູ້ໃດມີຄຳຖາມ ຖາມເດີ. ມີບໍ່? ຮະ? ມີແຕ່ຟັງຢ່າງດຽວ. ຜູ້ຊາຍນີ້ມີບໍ່? ເປັນຫຍັງຂ້ານ້ອຍຄືຫຼໍ່ແທ້? ຖາມແນວນີ້ກໍໄດ້ນະ ຊິຕອບໃຫ້. ໝົດແລ້ວບໍ່? ຄັນໝົດແລ້ວກໍຊິຢຸດເດ້ນີ້. ສາທຸ ຊິຂໍຖາມຄວາມຂ້ອງໃຈ ຖາມຄວາມຂ້ອງໃຈທີ່ວ່າເປັນມະນຸດຊາວພຸດຢູ່ ແຕ່ວ່າຖືສິນຫ້າ ມັນກະບໍ່ຄົບ ຮູ້ວ່າບໍ່ຄົບ ເປັນຫຍັງຄືທຳບໍ່ໄດ້? ມັນຊິບາບຫຼາຍສ່ຳໃດ? ຂະນ້ອຍວ່າ ມັນຊິບາບສ່ຳໃດ ບໍ່ໄດ້ເກີດບໍ່? ມັນຊິທຸກຮອດໃສ? ຄວາມປະຕິບັດບໍ່ໄດ້ ມັນເປັນຫຍັງຄືປະຕິບັດບໍ່ໄດ້? ມັນຊິເຫຼືອຢູ່ແຕ່ສາມຂໍ້ຂະນ້ອຍ ມັນຊິເປັນ ຫຼືມັນຊິເປັນເດຍລະສານບໍ່? ຖ້າມັນຫຼາຍໄປ ອະທິບາຍໃຫ້ຂະນ້ອຍຟັງແດ່ ມັນເສຍຢູ່ຂໍ້ປານະກັບຂໍ້ມຸສາ ມີແຕ່ແນວມັນກັບ ບໍ່ໄດ້ວ່າ ແຕ່ວ່າ ບໍ່ໄດ້ຂ້າ ແຕ່ວ່າປາກຂ້າ. ມື້ອື່ນມີຈັ່ງນັ້ນແດ່ ລູກເອີຍ ຢູ່ໃນຫ້ອງເດີ ບາກວ່າ ຂໍ້ມຸສານີ້ ແຕ່ວ່າກໍຄືອັນນີ້ແຫຼະ ຄືເພິ່ນພູດມາ ເວົ້າມາແຕ່ກ່ອນ ວ່າຈາຕົກນະລົກບໍ່? ຂ້ອງໃຈແຕ່ມັນເຫຼືອສາມຂໍ້ ເນາະ. ດີແລ້ວມີຮອດສາມໄປຕົວະ. ບາງຄົນຫັ້ນບໍ່ຮອດສາມ. ໂອ້ຍ ຄັນວ່າບໍ່ແມ່ນ ບໍ່ຮອດ ກໍວ່າບໍ່ແມ່ນ. ດີ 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 ໄດ້ສາມຂໍ້ຖືວ່າດີ ແຕ່ວ່າບໍ່ລອດນະລົກດອກ. ບໍ່ລອດ ບໍ່ລອດ. ຊິເວົ້າໄປແຕ່ລະຂໍ້ໃຫ້ຟັງເດີ ເວົ້າແຕ່ລະຂໍ້ໃຫ້ຟັງ. ພະພຸດທະເຈົ້າບອກວ່າ ພິກຂຸທັງຫຼາຍ ບຸກຄົນໃດມີປົກກະຕິຂ້າສັດ ເຂົາຈະເລີນກະທຳໃຫ້ຫຼາຍແລ້ວເຊິ່ງການຂ້າສັດນັ້ນນະ ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງນະລົກ. ແຕ່ຫາກເຂົາກັບມາເກີດເປັນມະນຸດ ເຂົາຈະເປັນຜູ້ມີອາຍຸສັ້ນ. ນີ້ໂທດຢ່າງເບົາຂອງມັນ. ເຈົ້າມັກຂ້າສັດ ມັນໄດ້ໂອກາດມັນກໍພາເຈົ້າໄປນະລົກ. ຄັນມັນບໍ່ໄດ້ໂອກາດພາເຈົ້າໄປນະລົກ, ເຈົ້າເຮັດບຸນບາງຢ່າງ ແລະ ບຸນບາງຢ່າງພາເຈົ້າມາເປັນມະນຸດ, ມັນກໍຈະເຮັດໃຫ້ເຈົ້າອາຍຸສັ້ນ. ບາງເທື່ອກໍແລ່ນເຂົ້າໄປໃຕ້ລົດ 10 ລໍ້ ເຂົາຢຽບໝຸ່ນເອັບອ້ອຍປ້ອຍ. ບາງເທື່ອກໍຕາຍຕັ້ງແຕ່ໃນທ້ອງ ບາງຄົນກໍເຈັບເປັນເອັນອຸ່ນຕາຍ. ຍ້ອນຫຍັງ? ມັກຂ້າສັດ. ອະທິນນາທານນີ້ລະ ພະອົງບອກວ່າ ພິກຂຸທັງຫຼາຍ, ອະທິນນາທານອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງນະລົກ. ແຕ່ຖ້າເຂົາກັບມາເກີດເປັນມະນຸດ, ໂທດນັ້ນຍ່ອມເຮັດບຸກຄົນນັ້ນຜູ້ມາເປັນມະນຸດແລ້ວໃຫ້ເສື່ອມຈາກຊັບ. ມີເງິນຄຳກຳແກ້ວຊັບສົມບັດຫຼາຍ, ໄຟໄໝ້ຖິ້ມຊະ. ລ່ຳລວຍຢູ່ ນ້ຳຖ້ວມຖິ້ມຊະ. ບາງເທື່ອກໍເຈົ້າໃຫຍ່ນາຍໂຕຍຶດເອົາ, ບາງຄັ້ງກໍໂຈນຜູ້ຮ້າຍອ້າຍຂະໂມຍປຸ້ນເອົາໄປ, ບາງເທື່ອກໍລູກເຕົ້າລ້າງຜານໝົດ, ບາງເທື່ອກໍລືມບ່ອນໄວ້ກໍມີ. ເນີ້ຍ ອັນນີ້ເປັນໂທດ ໂທດຫຍັງ? ໂທດຂອງອະທິນນາທານ. ຄັນມັນໄດ້ໂອກາດ ມັນຈະພາເຮົາໄປນະລົກ. ຄັນມັນບໍ່ໄດ້ສົ່ງຜົນໃນນະລົກນີ້ນະ, ເຖິງເຈົ້າຈະໄປເປັນມະນຸດດ້ວຍບຸນບາງຢ່າງເຮັດໃຫ້ເຈົ້າມາເປັນມະນຸດ, ມັນຍັງຕາມລ້າງຜານເຈົ້າອີກ, ໃຫ້ເຈົ້າເສື່ອມຈາກຊັບ. ມີເງິນມີຄຳ ມີຊັບສົມບັດຫຼາຍກໍເສຍຫາຍເນາະ. ຂໍ້ທີສາມ ບາດນີ້ ກາເມສຸມິດສາຈານ, ອັນບຸກຄົນໃດຈະເລີນເຮັດໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງນະລົກ. ໂທດຢ່າງເບົາທີ່ສຸດ ຍ່ອມເຮັດບຸກຄົນນັ້ນໃຫ້ເປັນຜູ້ມີສັດຕູຫຼາຍ. ຜູ້ໃດກໍຊັງ, ເຮັດດີປານໃດເຂົາກໍຊັງ, ເຮັດຖືກປານໃດເຂົາກໍຊັງ. ເຄີຍເປັນບໍ່ບາງເທື່ອ? ຢູ່ຊື່ກໍມາຊັງເຮົາອັນຄົນນະ. ໂທດຂອງກາເມສຸມິດສາຈານ ເບົາເລີຍນີ້, ໂທດເບົາຂອງມັນ ເຮັດໃຫ້ເຮົາມີສັດຕູຫຼາຍ, ເຮັດໃຫ້ຄົນຊັງຫຼາຍ. ໂທດຢ່າງໜັກກໍຄືພາໄປນະລົກ. ຂໍ້ທີສີ່ ບາດນີ້ ແມ່ໃຫຍ່ເວົ້າມື້ກີ້ນີ້ແຫຼະ ຂໍ້ທີສີ່ເນາະ. ພິກຂຸທັງຫຼາຍ, ມຸສາວາດອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງນະລົກ. ໂທດຢ່າງເບົາທີ່ສຸດຂອງມຸສາວາດຄື ເຮັດບຸກຄົນນັ້ນໃຫ້ຖືກກ່າວຕູດ້ວຍຄຳເວົ້າບໍ່ຈິງ. ບາງຄົນກະ ຕົວເອງບໍ່ໄດ້ເຮັດ ເຂົາກໍວ່າເຈົ້າເຮັດ, ຕົວເອງບໍ່ໄດ້ເວົ້າ ເຂົາກໍວ່າເຈົ້າເວົ້າ, ຕົວເອງບໍ່ໄດ້ໄປ ເຂົາກໍວ່າເຈົ້າໄປ. ບາງເທື່ອຖືກປັບໃໝໃສ່ໂທດ ແຕ່ບໍ່ໄດ້ເຮັດຫຍັງ ແຕ່ຖືກປັບໃໝໃສ່ໂທດ. ບາງເທື່ອຖືກຈອງຈຳ, ບາງເທື່ອຖືກຂ້າແກງ, ຖືກປະຫານຊີວິດ, ຖືກເນລະເທດອອກຈາກບ້ານຈາກເມືອງກໍມີ. ບໍ່ໄດ້ເຮັດຫຍັງດອກ ແຕ່ເປັນແບບນັ້ນ. ຍ້ອນຫຍັງ? ເຈົ້າມັກຕົວະ. ເວລາມັນສົ່ງຜົນກັບເຈົ້າກໍເປັນແບບນີ້ແຫຼະ. ຄັນມັນສົ່ງຜົນພາເຈົ້າໄປນະລົກເລີຍ, ອັນນັ້ນຢ່າງໜັກຂອງມັນ. ຄັນມັນບໍ່ໄດ້ໂອກາດພາເຈົ້າໄປນະລົກ, ມັນຈະຕາມລ້າງຕາມຜານເຈົ້າຕອນເຈົ້າເປັນມະນຸດແລ້ວ. ມັນຈະເອົາໂທດໄປໃຫ້ເຈົ້າບາດນີ້. ມັກບໍ່ລະ? ບໍ່ໄດ້ເຮັດຫຍັງລະຕິດຄຸກຫັ້ນ. ບໍ່ໄດ້ເຮັດຫຍັງລະຖືກດ່າ ຖືກວ່າ ຖືກປັບ ຖືກໃໝໃສ່ໂທດ. ບໍ່ມັກກໍຕ້ອງເຈີ. ເພາະເຫດໃດ? ເພາະເຈົ້າເຮັດຄວາມຊົ່ວເອົາໄວ້. ບໍ່ມີຜູ້ໃດເຮັດໃຫ້ເຮົາ, ເຮົາເຮັດເອງ. ຂໍ້ສຸດທ້າຍບາດນີ້ ແມ່ໃຫຍ່. ພະພຸດທະເຈົ້າບອກວ່າ ພິກຂຸທັງຫຼາຍ, ສຸລາເມໄລອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງນະລົກ. ໂທດຢ່າງເບົາທີ່ສຸດຄືຂອງສຸລາເມໄລອັນເປັນທີ່ຕັ້ງແຫ່ງຄວາມປະໝາດ ຍ່ອມເຮັດບຸກຄົນນັ້ນ ຜູ້ເຂົ້າເຖິງຄວາມເປັນມະນຸດແລ້ວໃຫ້ເຖິງຄວາມເປັນບ້າ. ຈະເປັນບ້າເປັນບໍບໍ່ນີ້? ມັກບໍ່? ສົນໃຈບໍ່? ຮະ? ສົນໃຈກໍເຢັນຫຼາຍໆ ນ້ຳແຂງໃສ່ພ້ອມ. ຄັນບໍ່ສົນໃຈກໍງົດໄດ້. ໂອ້ ແຕ່ວ່າແມ່ນເລີ່ມມື້ນີ້ແລ້ວບໍ່ຈັກເນາະ. ປີໃໝ່ນີ້ເລີ່ມມື້ນີ້ແລ້ວບໍ່ຈັກ. ຄຣິສມາດເພິ່ນນີ້ນະ. ພຸ້ນເຂົາໄປສະຫຼອງພະເຢຊູພຸ້ນ, ຕົວເອງເປັນຄົນພຸດສະຫຼອງເຂົາກຸບ. ບໍ່ຮູ້ອີໂນ່ອີເນ່ຫຍັງພວກເຮົາຫັ້ນນະ. ອັນນີ້ເປັນວັນເກີດຂອງພະເຢຊູເຂົາເຈົ້າ. ພວກເຮົາກໍໄປ ໂອ້ຍ ເອົານຳເຂົາແທ້ວ່າ ຫ້າມື້ຫ້າຄືນພຸ້ນພວກເຮົາ. 6 ພຸ້ນບໍ່ຈັກ ຈົນຮອດວັນທີ 1 ພຸ້ນເນາະ. ເມົາຢ່າງດຽວ. ສົມແລ້ວທີ່ເກີດມາຊາດໃດກໍເປັນບ້າເນາະ. ສົມບໍ່ແມ່ອອກວ່າ? ບໍ່ຄືບ້າຈັ່ງໃດແມ່ອອກ? ຄົນເຕັ້ນບໍ່ເປັນກໍເຕັ້ນໄດ້ນະ ແມ່ນບໍ່? ບໍ່ເຄີຍຮ້ອງລຳທຳເພງຈັກເທື່ອ. ໂອ້ຍ ປານໝໍລຳບັດເພິ່ນເມົາມາ. ລົດໄດ້ເດີ ລົດລົງເອົາ ລະເທື່ອລະໜ້ອຍ ແລ້ວກໍຄ່ອຍເລີກທີຫຼັງ. ຕອນນີ້ເລີກບໍ່ທັນໄດ້ກໍລົດລົງ, ເຄີຍກິນຫຼາຍໆກໍລົດໜ້ອຍລົງ. ລະກໍຄື ເຄີຍກິນຖີ່ໆກໍລະມັນແດ່ ດົນໆເທື່ອໜຶ່ງ ແລ້ວຈັ່ງຄ່ອຍເລີກ. ໜ້າຈະໄດ້ດອກເນາະ. ອັນນີ້ຕໍ່ໃຫ້ແມ່ໃຫຍ່ໄວ້ນີ້ນະ ແຕ່ວ່າກໍບໍ່ແນ່ນອນດອກວ່າຈະໄປນະລົກຫຼືບໍ່ຫັ້ນນະ. ແຕ່ຄັນມັນໄດ້ໂອກາດສົ່ງຜົນແລ້ວຈະໄປນະລົກ. ຄັນວ່າເຮົາກໍເຮັດບຸນຢ່າງອື່ນແດ່ ບາງເທື່ອເຮົາກໍຮັກສາສິນໄດ້ແດ່ ຂ້າຊຸມື້ພຸ້ນບໍ່ແມ່ໃຫຍ່? ຕົວະຕະຫຼອດພຸ້ນບໍ່? ຮະ? ຕົວະຫຼານແມ່ນບໍ່? ບໍ່ແມ່ນແຕ່ຕົວະຫຼານ ມີແຕ່ວ່າລູກເວົ້າບໍ່ມ່ວນບໍ່ຫຍັງແດ່ກໍຢາກຮ້າຍ. ເອົາອີກເວີຍ ຮ້າຍຈັ່ງຊີ້ແມ່ນຕົວະ ມັນບໍ່ແມ່ນຄົນລະເລື່ອງ. ຕົວະນີ້ຄືເວົ້າຄວາມເວົ້າບໍ່ຈິງ. ເອົາຈັ່ງຊີ້ນະແມ່ໃຫຍ່ ຈັ່ງຊີ້ ສົມມຸດວ່າຫຼານມາຂໍເງິນ ຟ້າວເອົາເງິນໄປຍັດເຂົ້າເສື້ອໝາກຕອງແລງ ກູບໍ່ມີເງິນ ຈັ່ງໃດ ອັນນີ້ຕົວະນີ້ ຊັ້ນບໍ່ແມ່ນຕົວະຊັ້ນ ອັນນັ້ນຕ້ອງເອີ້ນວ່າໂກດເຄືອງ. ໂກດເຄືອງນີ້ມີໂທດຫຼາຍຄືກັນເດ້. ພະພຸດທະເຈົ້າບອກວ່າຄວາມໂກດນີ້ນະ ມານຸບເອີຍ ບຸກຄົນໃດກໍຕາມມັກໂກດ ຖືກຄົນອື່ນວ່າກ່າວຕັກເຕືອນເລັກນ້ອຍກໍໂກດເຄືອງ ພະຍາບາດມາດຮ້າຍ ສະແດງອາການກະດ້າງກະເດືອງໃຫ້ປາກົດ. ເຂົາຍຶດຖືກຳນັ້ນຢ່າງໜຽວແໜ້ນ ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ແຕ່ຫາກເຂົາກັບມາເກີດເປັນມະນຸດອີກ ເຂົາຈະເປັນຄົນທີ່ມີຜິວພັນວັນນະບໍ່ຜ່ອງໃສ ບໍ່ງົດງາມ ຂີ້ຮ້າຍທ້າຍເປ. ບາງເທື່ອປາກບິດປາກບ້ຽວ ດັງວືກດັງແວ່ງ ຕາກົນຈົກໂວກ ຫູກິ້ນອີກຕ່າງຫາກ ຕົກກົງຕົກກະ ຜິວພັນເສົ້າໝອງ ບໍ່ຜ່ອງໃສ ບໍ່ງົດງາມ. ອັນນີ້ເປັນໂທດຂອງຄວາມໂກດ. ຢາກຂີ້ຮ້າຍບໍ່? ກໍຕ້ອງເຊົາໂກດແລ້ວບັດນີ້ເນາະ. ດີເນາະ ດີເນາະ ຄືເທດໃຫ້ຟັງເມື່ອກີ້ນີ້ນະ. ດີເນາະ ຂໍໃຫ້ມີຄວາມສຸກເດີ. ປ່ຽນເດີບັດນີ້ເດີ. ປ່ຽນ ປ່ຽນ ປ່ຽນ. ເນາະ. ບໍ່ ອັນນີ້ກະຮູ້ຢູ່ ມັນກະບໍ່ໄດ້ແນ່ບໍ່ແນ່ນະ. ກະທຳມະດາ ແຕ່ວ່າກະພະຍາຍາມ. ທີ່ອ້າຍນີ້ກໍເຫັນຢູ່ ໄປແລ້ວ ຄວາມຊື່ມັນບໍ່ກຸ້ມ ຮັກສາບໍ່ກຸ້ມ. ຕ້ອງເອົາໃຫ້ດີເດີ. ຄັນບໍ່ຄົບຫ້າຂໍ້ນີ້ບໍ່ລອດເດ້ ຢ້ານບໍ່ລອດເດ້. ຕ້ອງພະຍາຍາມ. ສາມຂໍ້ກໍໜ້ອຍວ່າໄດ້ແລ້ວ. ຍັງສອງອັນນີ້ລະ. ອາຍຸເທົ່າໃດແລ້ວຕອນນີ້? 71 ແລ້ວເດ້. ຫ້ວຍ ພະຍາຍາມມາ 71 ປີໄດ້ສາມຂໍ້ນີ້ ມັນຕ້ອງໃຫ້ເຂົາໄດ້ຄົບຫ້າກ່ອນເດີ. ຄັນມັນສົ່ງຜົນນີ້ຕົກນະລົກໄດ້ ແຕ່ຍັງທັນເດີ ຍັງທັນ ຍັງທັນ. ຕ້ອງພະຍາຍາມບັດນີ້ ບໍ່ຂ້າແລ້ວ ແລ້ວກໍບໍ່ສັ່ງໃຫ້ຂ້າ ບໍ່ມີກໍບໍ່ເອົາໄປວັດຫັ້ນນະ. ເອົາຜັກເອົາຫຍ້າໄປ ລວກຜັກ ຕຳແຈ່ວໝາກເລັ່ນໄປຊີ້ນະ. ເອົາທັນເດີ. ບໍ່ ກໍໄປຫາເຂົາ ເຂົາຂ້າແລ້ວເນາະ ຢູ່ຕະຫຼາດເນາະ. ນີ້ຕະຫຼາດ ຕະຫຼາດລະຄອນເພງນີ້ກໍມີ ໂຕທີ່ເຂົາຂ້າແລ້ວຫັ້ນ. ມີເທື່ອນະ ແຕ່ວ່າຕອນເອົາມາແຕ່ຕະຫຼາດກໍຫຼາຍເທື່ອຢູ່ດອກ. ມັນມາປົນຫັ້ນນະ ກໍຂອງໃຈ. ຂອງໃຈ. ກໍຢ່າໄປຄິດຫາມັນຫຼາຍໂຕນັ້ນນະ ຄິດແຕ່ໂຕທີ່ເຮົາເອົາໄປເຮັດຖືກຕ້ອງຫັ້ນ. ຄັນປະຕິບັດແຕ່ນີ້ໄປຫາເບິດລົມຫາຍໃຈກໍຊິຕົກບໍ່ຫຼາຍແລ້ວເນາະ. ຕົກຂາ ຕົກຂາໜຶ່ງກໍບໍ່ດຶງ. ມີອື່ນອີກບໍ່? ວ່າຈັ່ງໃດ? ຂໍໂອກາດ ຂໍໂອກາດພະອາຈານ ຂໍໂອກາດຖາມ ຖ້າມີອອກຕົນຍາດໂຍມຜູ້ໜຶ່ງ ຊິເຮັດອາຫານຖວາຍພໍ່ແມ່ຄູບາອາຈານ, ແຕ່ມີພະຜູ້ໜຶ່ງມາຮ່ວມນຳອອກຕົນຍາດໂຍມ ທີ່ເຮັດເຂົ້າປາອາຫານຖວາຍຄູບາອາຈານ, ແຕ່ຄູບາອາຈານບໍລິໂພກໂດຍບໍ່ຮູ້ວ່າມີພະຮ່ວມນຳ. ເມື່ອເພິ່ນບໍລິໂພກແລ້ວ ເພິ່ນຊິບໍ່ເປັນອາບັດບໍ່? ຂໍໃຫ້ພະອາຈານອະທິບາຍ. ເປັນຄຳຖາມທີ່ດີເນາະ ແຕ່ຕອບໄປແລ້ວພະມັກຄຽດ. ເພິ່ນຖາມວ່າ ຖ້າຫາກວ່າມີຍາດໂຍມຈະເຮັດອາຫານໄປຖວາຍຄູບາອາຈານ ກໍເລີຍມີຄູບາອາຈານບາງອົງເພິ່ນຮັບເງິນມາ ເພິ່ນລະເອົາເງິນຊື້ເຄື່ອງມາຊ່ອຍເຮັດອາຫານນັ້ນ ຫຼືວ່າເອົາເງິນມາອອກນຳແມ່ອອກເພື່ອເຮັດອາຫານ ເພື່ອໄປຖວາຍພະອີກອົງໜຶ່ງ. ຖາມວ່າພະນີ້ນະ ເພິ່ນບໍ່ຮູ້ດອກວ່າຊື້ມາ ວ່າພະຊື້ມານະ ເພິ່ນບໍລິໂພກ ເພິ່ນສັນແລ້ວຈະເປັນອາບັດບໍ່? ກໍຕອບວ່າເປັນອາບັດ. ຈະຮູ້ຫຼືບໍ່ຮູ້ ເພິ່ນກໍເປັນອາບັດ. ຕາບໃດທີ່ຍັງບໍ່ຮູ້ ຍັງບໍ່ຂວາງກັ້ນສະຫວັນນິບພານ, ແຕ່ຮູ້ຕອນໃດຕ້ອງສະແດງອາບັດຄືນຕອນນັ້ນ ເປັນອາບັດ. ເອົາ ສົມມຸດແມ່ແລ່ນີ້ນະ ຊິເອົາອາຫານມາຖວາຍຄູບາອາຈານທັງໝົດນີ້ ມີພະອົງໜຶ່ງວ່າ ແມ່ແລ່ ຂໍອອກນຳແດ່ 100,000 ທຸກອົງເປັນອາບັດໝົດ. ຕ້ອງລະວັງໜຶ່ງເນາະ. ຈັ່ງຊັ້ນ ເຖິງເພິ່ນຮ່ວມມາກໍຢ່າ ບໍ່ເອົາຂອງເພິ່ນໄປຊື້ ຄັນຢ້ານເພິ່ນຄຽດຫັ້ນນະ. ໂອ້ຍ ຄັນບໍ່ຮັບນຳເພິ່ນກໍຢ້ານເພິ່ນຄຽດ ກໍບໍ່ຕ້ອງເອົາເງິນເພິ່ນໄປຊື້ອາຫານ. ເຮົາກໍເອົາຂອງເຮົາຫັ້ນແຫຼະຊື້ເນາະ ຖວາຍເພິ່ນແລ້ວກໍແລ້ວ. ພາຍຫຼັງຈັ່ງມາໃຫ້ເພິ່ນຄືນເນາະ. ພາຍຫຼັງກໍ ໂອ້ຍ ມື້ນັ້ນເຂົາໄດ້ຊື້ໄປແລ້ວ ອາຈານເອົາຄືນເດີ ເຮັດແບບນີ້ ເພື່ອບໍ່ໃຫ້ເພິ່ນເສຍໃຈ. ຄັນຊັ້ນ ພະນີ້ນະ ມັນມີອາບັດຢູ່ ຮັບເງິນກໍຜິດ ເປັນອາບັດ ເອົາເງິນໄປຊື້ເຄື່ອງກໍເປັນອາບັດ ແລະ ເຄື່ອງທີ່ຊື້ມາແລ້ວຕົນເອງກະສັນບໍ່ໄດ້ ໃຊ້ສອຍບໍ່ໄດ້ ເປັນອາບັດຄືເກົ່າ. ໝູ່ອົງອື່ນກະບໍລິໂພກໃຊ້ສອຍບໍ່ໄດ້ ເປັນອາບັດນຳກັນໝົດ. ພໍເຂົ້າໃຈເນາະ? ຕອບຫຼາຍແລ້ວຢ້ານໝູ່ຄຽດ. ມີອີກບໍ່? ໝົດແລ້ວເນາະ. ເວົ້າດັງໆເດີ. ສາສະໜາພຸດຄືກັນ ຄືມີຫຼາຍຂອງ ແຕ່ວ່າບາງອາຈານເພິ່ນກະສູດຫົດນ້ຳຕໍ່ຊະຕາຫຍັງ ບອກອີ່ຫຍັງອີ່ຫຍັງ ມັນຕ້ອງມີຢູ່ໃນຂອງສາສະໜາທີ່ແທ້ຈິງ. ສາສະໜາພຸດຄືກັນ ແຕ່ຄືຕ່າງກັນ ແບບນີ້ບໍ່? ບາງອົງກະເສຍເຄາະສະເດາະນ້ຳ ສືບໂຊກຊໍຊະຕາ, ບາງອົງກະເອົາເງິນ. ຫ້ວຍ ຄັນເອົາໃຫ້ເພິ່ນກະເອົາຫັ້ນແຫຼະເນາະ, ກະຂອງເຮົາໃຫ້ເພິ່ນເດ້ ເພິ່ນກະເອົາ. ເອົາຈັ່ງຊີ້ຊະແມ່ອອກ, ເຮົາເປັນຄົນລາວນຳກັນ ແມ່ນບໍ່? ມີກົດໝາຍອັນດຽວກັນບໍ່? ແມ່ນບໍ່? ມີກົດໝາຍອັນດຽວກັນໝົດບໍ່? ແຕ່ເປັນຫຍັງຄືບໍ່ປະຕິບັດຄືກັນ? ບາງຄົນກໍປະຕິບັດຕາມກົດໝາຍ, ບາງຄົນກໍບໍ່ປະຕິບັດຕາມກົດໝາຍ. ຄົນຄ້າຂາຍຢາເສບຕິດມີບໍ່? ຄ້າຂາຍຂອງເຖື່ອນມີບໍ່? ລັກຂະໂມຍມີບໍ່? ຜິດກົດໝາຍບໍ່? ເປັນຫຍັງຄືບໍ່ຄືກັນ ເມື່ອມີລະບຽບອັນດຽວກັນ? ຮະ? ເຂົ້າໃຈບໍ່ນີ້? ພຸດທະສາສະໜາຄືກັນ. ພະພຸດທະສາສະໜານີ້ນະ ກໍມີລະບຽບຂອງພຸດທະສາສະໜາ ສຳລັບພະພິກຂຸນີ້ນະ. ລະບຽບຂອງເພິ່ນກໍຄືວິໄນ. ບາງອົງກະຮັກສາວິໄນໄດ້ໜ້ອຍໜຶ່ງ, ບາງອົງກະຮັກສາວິໄນໄດ້ຫຼາຍຂຶ້ນ, ກໍແລ້ວແຕ່. ວິໄນຂອງພະນີ້ມີຈັກຂໍ້ ພໍ່ແມ່ອອກວ່າ? ບາງຄົນກໍຈະຊຶມ 227 227 ບໍ່ແມ່ນ, ຫຼາຍພັນຂໍ້. ໄອ້ 227 ນີ້ເອົາມາສູດໃຫ້ກັນຟັງທຸກເຄິ່ງເດືອນຊື່ໆ, ຫົວຂໍ້ໃຫຍ່ໆມັນຊື່ໆ. ອີກຫຼາຍພັນຂໍ້ສິນຂອງພະນີ້ນະ ມັນຈະໄປຮັກສາຈັ່ງໃດໃຫ້ຄົບ? ຍາກເດ້ເນາະ, ຍາກຢູ່ນະ. ກໍຕ້ອງບອກແນວນີ້ລະວ່າ ລະບຽບກົດໝາຍຂອງພະເອີ້ນວ່າວິໄນນີ້ນະ ມັນຕ້ອງແນວນີ້. ແຕ່ວ່າບາງອົງກໍແວະອອກໜ້ອຍໜຶ່ງ, ພະອົງກໍແວະອອກໜ້ອຍໜຶ່ງແມ່ນບໍ່? ຕົງບໍ່ລະ? ມັນກໍບໍ່ຕົງ. ແມ່ນຄຳສອນທາງພຸດທະສາສະໜາບໍ່? ພຸດທະສາສະໜາສອນຫຍັງ? ເມື່ອກີ້ນີ້ເຮົາເວົ້າກັນນະ ສອນວ່າຕາເຫັນຮູບ ຫູຟັງສຽງ ດັງດົມກິ່ນ ລີ້ນຊິມລົດຊາດ ກາຍກະທົບສຳຜັດ ໃຈຮູ້ທຳອາລົມ ສຸກກໍເກີດ ທຸກກໍເກີດ. ຄວາມຈິງມັນມີຢູ່ເທົ່ານີ້ ແຕ່ວ່າສອນຕ້ອງໃຫ້ຊາວບ້ານເຂົ້າໃຈນຳ ກໍເລີຍສອນເປັນໂວຫານແບບຊາວບ້ານຂຶ້ນມາ. ແຕ່ຄວາມຈິງ ທຳມະຊາດບໍ່ມີຢ່າງອື່ນດອກ ມີແຕ່ຕາເຫັນຮູບ ຫູຟັງສຽງເປັນຕົ້ນນີ້ເທົ່ານັ້ນ. ການເສຍເຄາະສະເດາະນາມມີບໍ່ໃນພຸດທະສາສະໜາ? ບໍ່ມີ. ເປັນສາສະໜາອື່ນປອມເປືອຍມາ. ອາດຕະມາເລີຍອຸປະມາວ່າເໝືອນກັບ ເຂົາເອີ້ນວ່າຟາກ ຮູ້ຈັກຟາກບໍ່? ກາວຟາກຫັ້ນນະ ຮູ້ຈັກກາວຟາກບໍ່? ຕົ້ນໄຮ ນົກໄປກິນໝາກໄຮມາຂີ້ໃສ່ຕົ້ນໄມ້ເປືອຍ. ພໍຕົ້ນໄຮເລີ່ມແຕກ ກືນເຂົ້າ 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 ສຸດທ້າຍຕົ້ນເປືອຍເຫຼືອບໍ່? ໝົດ. ເຫຼືອເອີ້ນວ່າຕົ້ນຫຍັງບໍ່ນີ້? ຕົ້ນໄຮ. ນີ້ຄືກັນແຫຼະ ສາສະໜາໃນພາຍນອກໝົດຊຸມື້ນີ້ນະ ເສຍເຄາະສະເດາະນາມບໍ ເສກນ້ຳມົນ ຫົດ ເຮັດນ້ຳໝາກອີ່ຫຍັງຕ່າງໆຫັ້ນນະ. ຕ່າງແຕ່ວ່າບາງບ່ອນບາງພື້ນທີ່ນະ ເອົາໃຈຍາດໂຍມ ໃຫ້ຍາດໂຍມດີໃຈກໍພໍກ່ອນ. ຄັນເຂົາດີໃຈແລ້ວສອນທຳມະໃຫ້ເຂົາລະດີ ແຕ່ບໍ່ແມ່ນນີ້ ແຮ່ງເຂົາດີໃຈ ແຮ່ງຫຼອກລວງເຂົາຕື່ມນີ້ ອັນນີ້ບໍ່ຄັກ. ບໍ່ຄັກໂຕນີ້ນະ ເນາະ. ຄັນຊັ້ນເນາະ ແມ່ຊີແມ່ອອກຖາມມາ ອາດຕະມາຕອບຕາມຄຳຖາມແມ່ອອກເດ້ ບໍ່ໄດ້ຕັ້ງໃຈມາເວົ້າໃຫ້ຜູ້ໃດຜູ້ໜຶ່ງເດ້ ແມ່ນບໍ່? ເມື່ອແມ່ອອກຖາມວ່າແມ່ນພຸດທະສາສະໜາບໍ່ເຮັດອັນນີ້ ກໍຕອບຕາມຕົງວ່າບໍ່ແມ່ນພຸດທະສາສະໜາ ເປັນສາສະໜາພາມ ສາສະໜາຜີ ບໍ່ໄດ້ກ່ຽວກັບສາສະໜາພຸດ. ສາສະໜາພຸດນີ້ຄືສອນໃຫ້ຮູ້ຄວາມຈິງ ສອນວ່າອັນນີ້ເປັນບຸນ ອັນນີ້ເປັນບາບ ອັນນີ້ເປັນຜົນຂອງບຸນ ອັນນີ້ເປັນຜົນຂອງບາບ. ຈະຜູ້ໃດຜູ້ໜຶ່ງເຮັດແບບນີ້ກໍເປັນບາບໝົດ ຜູ້ໃດຜູ້ໜຶ່ງເຮັດແບບນີ້ກໍເປັນບຸນໝົດ ບໍ່ກ່ຽວວ່າເຈົ້າຈະເປັນຜູ້ໃດ. ພະເຮັດກໍບາບ ໂຍມເຮັດກໍບາບ ຄັນເຮັດແນວບໍ່ດີນີ້ນະ. ອາດຕະມາໂກດນີ້ ອາດຕະມາບາບບໍ່? ບາບຫຼືບໍ່ບາບ? ແມ່ອອກໂກດ ແມ່ອອກບາບບໍ່? ສະເໝີກັນບໍ່? ຄວາມຈິງເປັນແບບນີ້. ອາດຕະມາໂກດແລ້ວໄປໃສ? ເມື່ອກີ້ນີ້ແມ່ຕູ້ໂກດແລ້ວໄປໃສ? ໄປນະລົກ ແມ່ນບໍ່? ອາດຕະມາໂກດ ອາດຕະມາຈະໄປໃສ? ນະລົກ. ບໍ່ໄດ້ຕ່າງກັນ. ນີ້ເອີ້ນວ່າທຳມະ ທຳມະແມ່ ທຳມະ. ແຕ່ວ່າວິໄນນີ້ມັນຕ່າງຈາກທຳມະ. ບາງເທື່ອເປັນຄວາມດີກໍຫ້າມເຮັດ ພະນີ້ນະ. ສົມມຸດອາດຕະມາຢາກເອົາຂອງໃຫ້ແມ່ແຫຼ້ ເອົາ ແມ່ແຫຼ້ ເອົາໄປ ເອົາໄປ ອາດຕະມາເປັນອາບັດ. ຖາມວ່າມັນຊົ່ວບໍ່ ເອົາຂອງໃຫ້ຄົນອື່ນນີ້? ເປັນຄວາມຊົ່ວຫຼືເປັນຄວາມດີ? ເປັນຄວາມດີ ແຕ່ພະນີ້ເຮັດບໍ່ໄດ້. ວິໄນອະ ບໍ່ໄດ້ ຂໍກໍບໍ່ໄດ້ ນອກຈາກສະຫຼະ. ເຫັນບໍ່ ອາຫານເພິ່ນເອົາ ແມ່ອອກເອີຍ ອາຫານເພິ່ນສະຫຼະເລີຍເດີ ຜູ້ໃດຢາກເອົາກໍເອົາເດີ. ຄືມື້ເຊົ້ານີ້ເຫັນບໍ່ ຄູບາອາຈານເພິ່ນກໍຕັກອາຫານຮຽບຮ້ອຍແລ້ວ ແມ່ອອກຖວາຍໃຫ້ໃຜ? ຖວາຍອາຫານໃຫ້ໃຜ? ໃຫ້ພະ. ສະແດງວ່າຂອງພະແມ່ນບໍ່? ແຕ່ພະບໍ່ໄດ້ໃຫ້ພວກແມ່ອອກເດ້ ພະສະຫຼະ. ຄັນສະຫຼະແລ້ວແມ່ອອກກໍເອົາໄປໄດ້. ແຕ່ວ່າ ໂອ້ຍ ແມ່ອອກ ເອົາ ຕັ້ງໃຈເອົາມາໃຫ້ແມ່ອອກເດ້ ອາດຕະມາໄປເມືອງຄົງມາເດີ ຫາອັນນີ້ມາ. ອັນນີ້ປະຈົບປະແຈງຊາວບ້ານ ຢາກໃຫ້ຊາວບ້ານຮັກຕົວເອງ ເຄົາລົບຕົວເອງ. ອັນນີ້ບໍ່ຖືກ ພະພຸດທະເຈົ້າຫ້າມເຮັດຊີ້ນະ. ທັງໆທີ່ມັນເປັນຄວາມດີຢູ່ ໃຫ້ຂອງນີ້ເນາະ ແມ່ນບໍ່? ແຕ່ເຮັດບໍ່ໄດ້ ບໍ່ງ່າຍເດ້ແມ່ອອກ. ສົມມຸດອາດຕະມານີ້ນະ ຢາກບູຊາເຈດີ ອາດຕະມາໄປເດັດດອກໄມ້ໄປບູຊາເຈດີ ເປັນຄວາມຊົ່ວຫຼືເປັນຄວາມດີ? ຮະ ເອົາດອກໄມ້ໄປບູຊາເປັນຄວາມຊົ່ວຫຼືເປັນຄວາມດີ? ດີ ແຕ່ພະເຮັດບໍ່ໄດ້. ພະເດັດໃບໄມ້ ເດັດດອກໄມ້ ພາກຂອງຂຽວ ເປັນອາບັດປາຈິດຕີ. ອັນນີ້ວິໄນ ອັນນີ້ນະ ເຮົາຕ້ອງແຍກລະຫວ່າງທຳມະກັບວິໄນເນາະ ທຳມະກັບວິໄນ. ຄັນຄືພໍ່ແມ່ອອກນີ້ນະ ຂີ່ລົດຜ່າໄຟແດງນີ້ຜິດບໍ່? ຜິດບໍ່? ແຕ່ມີຄົນຂີ່ຜ່າບໍ່? ຂ້ານ້ອຍກໍເຄີຍ ອາດຊິວ່າໄດ້ເນາະ. ແລ້ວເປັນຫຍັງຄືເຮັດລະ? ກໍຂອງຢາກເຮັດເນາະ ຟ້າວ ແມ່ນບໍ່? ວິໄນຂອງພະຄືກັນ ບາງເທື່ອບາງອົງກໍເຮັດໄດ້ ບາງອົງເຮັດບໍ່ໄດ້. ຄືລະບຽບກົດໝາຍ ຄືທາງຕຳຫຼວດເພິ່ນຍັງຮູ້ດີເນາະ ແລະກໍຍັງມີຜູ້ເຮັດຜິດຢູ່. ຖາມວ່າຜູ້ເຮັດຜິດນັ້ນຜິດບໍ່? ໂອ້ຍ ມັນກໍຜິດຫັ້ນແຫຼະ. ເຂົ້າໃຈເນາະ? ມີແນວອື່ນອີກບໍ່? ຖາມວ່າຈັ່ງໃດ? ຂ້ານ້ອຍລູກເພິ່ນແມ່ເຖົ້າເດີ ຂ້ານ້ອຍຂໍຖາມມາ ຂ້ານ້ອຍຂໍຖາມສາມຂໍ້ ສິນສອງຂໍ້ນີ້ ຂ້ານ້ອຍອັນນັ້ນ ໃນຫ້າຂໍ້ ຂ້ານ້ອຍພະຍາຍາມຮັກສາວ່າໃຫ້ກຸ້ມແຕ່ລະວັນ ບາງວັນຄືຊິບໍ່ກຸ້ມ ຕົວລູກຕົວຫຼານເລັກນ້ອຍ ຕົວຫຼານ ລູກຕົວຫຼານວ່າເສືອມາ ເສືອມາ ຄິດໄດ້ ໂອ້ຍ ຢ້ານເສືອມາເດ້ລະ ວ່າຈັ່ງຊີ້ນີ້ ຜິດຢູ່ບໍ່? ຂ້ານ້ອຍລາງເທື່ອກໍຢາກຕົວເອົາຕົວລອດແດ່ໜ້ອຍໜຶ່ງ ອັນກໍຄິດພໍ້ແລ້ວກໍສະມາທານເອົາສິນຄືນ ເປັນຢູ່ບໍ່ແນວນີ້? ອັນຕົວະມັນກໍຄືຕົວະ ຄັນເວົ້າບໍ່ຈິງລະແມ່ນຕົວະ ຕ່າງແຕ່ວ່າໂທດຫຼາຍຫຼືໂທດໜ້ອຍ ຢູ່ທີ່ເຂົາເສຍປະໂຫຍດສ່ຳໃດ. ຄັນເຮົາຕົວະແລ້ວ ຄົນທີ່ຟັງໄປເຂົາເສຍປະໂຫຍດຫຼາຍ ບາບຫຼາຍ, ເຂົາມີສິນຫຼາຍ ເຮົາບາບຫຼາຍ. ຫາກວ່າເຮົາຕົວະໄປແລ້ວເຂົາເສຍປະໂຫຍດໜ້ອຍ ມັນກໍບາບໜ້ອຍລົງ ແບບນີ້. ແຕ່ວ່າຕົວະກໍຄືຜິດສິນນັ້ນແຫຼະ. ແຕ່ສະມາທານໃໝ່ໄດ້ບໍ່? ກໍໄດ້ຫັ້ນແຫຼະ, ກໍຕັ້ງໃຈໃໝ່ກໍໄດ້. ຂ້ານ້ອຍສຳນຶກຜິດແລ້ວກໍ ໂອ້ ມື້ນີ້ບໍ່ກຸ້ມແນ່ເນາະ ເບິດໄປແລ້ວຂໍ້ໜຶ່ງ ມາສະມາທານໃໝ່ອີກ ຄ່ຳມາ ສະມາທານເອົາສິນ ໂອ້ ກິນແລ້ວກໍ ລາງເທື່ອປານານີ້ບໍ່ໄດ້ຕັ້ງໃຈເນາະ ບໍ່ໄດ້ເຈດຕະນາ ລາງເທື່ອເຮົາກໍໄປຢຽບໄປສັບຈັ່ງຊັ້ນ ໂອ້ ຜິດໄປເດ້ຂໍ້ນີ້. ບໍ່ແມ່ນ ບໍ່ແມ່ນ ອັນນີ້ເຮົາເຂົ້າໃຈຜິດ ເຂົ້າໃຈຜິດຊື່ໆ. ປານາຕິບາດ ເມື່ອຄືນນີ້ມີຜູ້ໄປຟັງບໍ່ ຢູ່ອັນພະບາດນາດູ? ບໍ່ມີຕິເນາະ. ປານາຕິບາດມັນມີອົງປະກອບຢູ່ຫ້າຢ່າງເດີ. ໜຶ່ງ ມັນມີຊີວິດ, ສອງ ເຮົາຮູ້ວ່າມັນມີຊີວິດ, ສາມ ເຮົາມີຈິດຄິດຢາກຂ້າມັນ, ສີ່ ເຮົາພະຍາຍາມຂ້າມັນ, ຫ້າ ມັນຕາຍ. ຄັນຄົບຫ້າຢ່າງຈັ່ງເປັນປານາຕິບາດ, ຈັ່ງສິນຂາດ. ຄັນຍັງບໍ່ຄົບ ສິນບໍ່ຂາດ. ແມ່ອອກບໍ່ໄດ້ມີຈິດຄິດຈະຂ້າມັນເລີຍ ນີ້ ບໍ່ເປັນປານາຕິບາດ. ຄືຂ້ານ້ອຍວ່າ ອັນນັ້ນໄປຈູບນ້ອງນີ້ເດີ ແຕ່ຂ້ານ້ອຍບໍ່ໄປ ໄປເກັບຂ້ານ້ອຍກໍບໍ່ໄປ ຊິວ່າບໍ່ຂ້ານ້ອຍ. ຫ້ວຍ ກໍບາບຫັ້ນແຫຼະ ຢາກໃຫ້ມັນຕາຍ. ຮູ້ຢູ່ວ່າຈູບນ້ອງແລ້ວມັນຊິຕາຍ. ຂ້ານ້ອຍບໍ່ໄດ້ວ່າໄປຈູບປາ ຂ້ານ້ອຍວ່າໄປຈູບນ້ຳນີ້ເດີ. ຄວາມຄິດຂອງເຮົາກໍຄືຢາກໃຫ້ເຂົາຈັບປາມາ, ແຕ່ເຮົາເວົ້າໄປແບບນີ້ ເຂົາກໍຮູ້ໝົດແລ້ວ ໃຈເຮົາມັນເລີຍບໍ່ດີໃນຂໍ້ນັ້ນ. ຂ້ານ້ອຍມັນຍັງເປັນ ຄັນຂ້ານ້ອຍຕົກລົງກັນແລ້ວມັນບໍ່ໄດ້ ເພາະວ່າຂ້ານ້ອຍຢາກເບີກນ້າ ນ້ຳບໍ່ບົກ ພາບວກລູກມັນຈະເປັນ ມັນເລີຍຈຳເປັນ ຈູບແລ້ວຊິວ່າໄປເກັບເອົາປາເດີ ຂ້ານ້ອຍກໍບໍ່ວ່າ ແລ້ວແຕ່. ເບິ່ງເຈດຕະນາເຮົາ ເຈດຕະນາເຮົາຊິເຮັດຫຍັງ? ຄັນເຈດຕະນາເຮົາຢາກໃຫ້ປາມັນລຳບາກ ຫຼືມັນຕາຍ ກໍເຈດຕະນາເຮົາບໍ່ດີ ມັນກໍມີບາບ. ຄັນວ່າບໍ່ໄດ້ເຈດຕະນາໃຫ້ມັນຕາຍດອກ ຄັນໄດ້ແລ້ວເອົາໄປປ່ອຍເດີ ກໍມີບາງເທື່ອເນາະ. ເຂົ້າໃຈບໍ່? ຄັນໄດ້ໄປປ່ອຍເດີ ດີເນາະ ກໍບໍ່ມີໂທດຫຍັງ. ສົມມຸດວ່າ ຄັນໂຕໃດມາ ໂຕໃດຕາຍ ຂ້ານ້ອຍກໍເອົາໄປໃຫ້ແມ່ເດີໂຕນີ້. ໂຕໃດເປັນຂ້ານ້ອຍ ປາຂ້ານ້ອຍ ໂອ້ ບໍ່ແລ້ວ. ໂຕໃດມັນຕາຍແລ້ວ ຂ້ານ້ອຍກໍແບ່ງໄປໃຫ້ແມ່ ຂ້ານ້ອຍໄປໃຫ້ຜູ້ນັ້ນຜູ້ນີ້. ໂຕໃດມັນເປັນ ຂ້ານ້ອຍບໍ່ໄປ. ໂຕນັ້ນມັນບໍ່ເປັນຂ້າສັດຕອນນັ້ນນະ ແຕ່ມັນເປັນການບຽດບຽນ ເປັນການບຽດບຽນ. ຄືເຮົາຮູ້ຢູ່ວ່າມັນຈະລຳບາກ ເຮົາບໍ່ມີຈິດທີ່ຈະຂ້າກໍຈິງ ແຕ່ເຮົາຮູ້ວ່າມັນຈະລຳບາກ ເຮົາລະ ເຮັດ. ແຕ່ວ່າຂ້ານ້ອຍກໍວ່າຜິດແລ້ວເນາະ ມື້ນີ້ບໍ່ກຸ້ມເລີຍ. ຂ້ານ້ອຍສະມາທານນຳໃໝ່ເດ້ ໄດ້ຢູ່ເດ້ເນາະ. ກໍໄດ້ ໄດ້ ສະມາທານໃໝ່ດຸໆແຮ່ງດີ. ຂ້ານ້ອຍກິນເຜັດ ເພາະວ່າມັນບີບບໍ່ຢູ່ ມັນຈຳເປັນ. ເພາະວ່າສຳນຶກໄດ້ຢູ່ ສຳນຶກ ແຕ່ວ່າໂທດມັນກໍສຳເລັດໄປແລ້ວ. ໂຕທີ່ເຮົາເຮັດຜິດໄປແລ້ວ ມັນກໍຕ້ອງສົ່ງຜົນເນາະ. ຕອນແມ່ອອກຕັ້ງໃຈໃໝ່ ມັນກໍເປັນຄວາມດີ. ຄວາມດີນີ້ມັນກໍຕ້ອງສົ່ງຜົນໃຫ້ແມ່ອອກເປັນສຸກ. ຂ້ານ້ອຍເກງກົວຕໍ່ບາບ ແຕ່ວ່າມັນຈຳເປັນ. ຄວາມຈຳເປັນບໍ່ໄດ້ມີຜົນຫຍັງຕໍ່ການເຮັດ. ແຕ່ວ່າ ບໍ່ແມ່ນວ່າ ໂອ້ຍ ຈຳເປັນແລ້ວບໍ່ບາບ ບໍ່ແມ່ນເດ້. ຈຳເປັນຫຼືບໍ່ຈຳເປັນກໍບາບທັງນັ້ນ. ຂ້ານ້ອຍກໍໄດ້ຍິນເພິ່ນເທດສະໜາໃນໂທລະສັບ ເພິ່ນວ່າໃຫ້ສະມາທານສິນຄືນ ຂ້ານ້ອຍກໍສະມາທານສິນຄືນ. ກໍໄດ້. ກໍຊິບໍ່ດີແດ່ບໍ່ ສະມາທານສິນຄືນ ພະຍາຍາມ ແຕ່ວ່າມັນຜິດໄປແລ້ວ ຂ້ານ້ອຍກໍ ຄືເຮົາປູກເຂົ້ານີ້ແຫຼະ ຄັນເຮົາປູກເຂົ້າ ມັນກໍໄດ້ກິນຜົນຂອງເຂົ້າ. ຕອນທີ່ເຮົາໄປປູກເຄືອເຂົ້າຫໍ່ ມັນກໍໄດ້ຜົນຂອງເຄືອເຂົ້າຫໍ່. ຕອນແມ່ອອກຜິດສິນ ມັນກໍເໝືອນກັບແມ່ອອກປູກເຄືອເຂົ້າຫໍ່. ຕອນແມ່ອອກສະມາທານໃໝ່ ກໍເໝືອນກັບແມ່ອອກປູກເຂົ້າ. ມັນຄົນລະສ່ວນກັນ ລົບລ້າງກັນບໍ່ໄດ້. ມັນບໍ່ສາມາດລົບລ້າງກັນໄດ້ ລະຫວ່າງຄວາມດີກັບຄວາມຊົ່ວນີ້ນະ. ຕ່າງແຕ່ວ່າມັນອັນໃດຈະໄດ້ໂອກາດສົ່ງຜົນກ່ອນ. ຄັນຄວາມດີສົ່ງຜົນກ່ອນ ແມ່ອອກກໍໄດ້ປະສົບສຸກຢູ່, ແຕ່ມື້ໃດຄວາມຊົ່ວສົ່ງຜົນ ກໍຕ້ອງປະສົບທຸກ. ມັນບໍ່ສາມາດລົບລ້າງກັນໄດ້. ເຮົາຈຶ່ງຕ້ອງເຮັດບຸນໃຫ້ຫຼາຍໆ. ເອົາແຫຼະ ມັນເຮັດບໍ່ດີໄປແລ້ວແຫຼະ ແຕ່ເຮົາກໍຕ້ອງຕັ້ງເຈດຕະນາໃໝ່ເລື້ອຍໆ ໃຫ້ມັນເປັນຄວາມດີເລື້ອຍໆເນາະ. ຂ້ານ້ອຍກໍວ່າພະຍາຍາມຢູ່ ແຕ່ວ່າຂ້ານ້ອຍຄິດວ່າ ອັນຊົ່ວສອງ ອັນດີ ດີຫ້າ ຂ້ານ້ອຍຄິດວ່າຈັ່ງຊີ້ ດີບໍ່? ຂ້ານ້ອຍຄິດແນວນີ້ຖືກຢູ່ບໍ່ ຫຼືຜິດເນາະ? ກະບໍ່ມີວ່າຜິດດອກ ມັນກະຖືກຫັ້ນແຫຼະ. ຄັນດີຫຼາຍກວ່າຊົ່ວ ໂອກາດທີ່ຄວາມດີສົ່ງຜົນມັນກະຫຼາຍກວ່າ. ດີ ແຕ່ວ່າຄັນເຊົາໄດ້ເລີຍແຮ່ງດີ. ກໍພະຍາຍາມຢູ່. ມີອື່ນອີກບໍ່? ອັນຂ້ານ້ອຍຂໍຖາມຂໍ້ທີສາມ. ຂໍ້ທີສາມນີ້ຂ້ານ້ອຍຫັ້ນເຄີຍປະຕິບັດມາເນາະ. ອັນແຕ່ວ່າຂ້ານ້ອຍຫັ້ນ ເຫຼົ້າບໍ່ກິນ ຢາບໍ່ສູບ ມັນມັກມ່ວນ ຕິດຢູ່ໃນສິນເນາະ. ເຫຼົ້າບໍ່ກິນ ຢາບໍ່ສູບ ແຕ່ມັກມ່ວນແບບໃດ? ມັກມ່ວນນັ້ນນະ ມັກເຕັ້ນບໍ? ໂດຍ. ມັກຮ້ອງລຳທຳເພງ? ເພງບໍ່ຮ້ອງ. ເຮັດຫຍັງລຳ? ມັກຟ້ອນ. ມັກຟ້ອນ. ເປີດຂຶ້ນມາຈັບຂາບໍ່ຢູ່. ໂອ້ ເປີດໄດ້ຍິນສຽງດົນຕີແລ້ວຈັບຂາບໍ່ຢູ່. ຂາມັນດີດລົ້ນບໍ? ໂອ້ຍເນາະ ຖາມວ່າຜິດສິນບໍ່? ມັນບໍ່ຜິດ ບໍ່ຜິດສິນຫ້າ ແຕ່ວ່າສິນແປດນີ້ບໍ່ຢູ່. ສິນແປດມັນບໍ່ໄດ້. ຂໍ້ທີເຈັດນີ້ເພິ່ນບອກວ່າ ນັດຈະ ຄີຕະ ວາທິຕະ ວິສູກະທັດສະນາ. ນັດຈະກໍຟ້ອນລຳ, ຄີຕະຂັບຮ້ອງ, ວາທິຕະດີດສີຕີເປົ່າ, ວິສູກະທັດສະນະ ການເບິ່ງການລະເລ່ນອັນເປັນຂ້າເສິກ. ຄັນວ່າເຮົາໄປສະມາທານສິນແປດແລ້ວເຮົາຍັງຟ້ອນຢູ່ນີ້ ອັນນີ້ຜິດສິນ. ແຕ່ວ່າຄັນສິນຫ້ານີ້ບໍ່ຜິດ ຍັງບໍ່ຜິດເດີ. ສິນຫ້ານີ້ບໍ່ຜິດເນາະ. ສິນຫ້ານີ້ບໍ່ຜິດ. ແຕ່ວ່າເວລາສິນແປດນີ້ ຂ້ານ້ອຍກໍ ພະຍາຍາມເນາະ. ເຕັມທີ່ນະ. ກໍດີແຫຼະ ດີແຫຼະ. ເປັນຈັ່ງໃດ? ເອົາບໍ່ໄດ້ບໍ່ຂໍ ຍັງເບິດ. ບໍ່ແມ່ນດອກ ມັນບໍ່ແມ່ນວ່າເຮົາບໍ່ໄດ້ໝົດ. ຄັນວ່າເຮົາໄດ້ມາສັງເກດແທ້ໆແລ້ວ ເຮົາບໍ່ໄດ້ຂ້າຕະຫຼອດ ເຮົາບໍ່ໄດ້ລັກຕະຫຼອດ ບໍ່ໄດ້ປະພຶດຜິດໃນກາມຕະຫຼອດ ບໍ່ໄດ້ເວົ້າຕົວະຕະຫຼອດ ແລະ ບໍ່ໄດ້ດື່ມນ້ຳເມົາຕະຫຼອດດອກ. ຕ່າງກັນແຕ່ວ່າ ບາງຄັ້ງບາງຄາວຫັ້ນນະ ມັນເຮັດ ເຮົາລະຄິດວ່າເຮົາເຮັດບໍ່ໄດ້ເລີຍ. ມື້ໃດເຮົາຮັກສາໄດ້ ເຮົາກໍຕ້ອງຮັກສາຊີ້ນະ. ອາທິດໜຶ່ງມັນກໍບໍ່ໄດ້ບໍ່ ຈັກມື້ສອງມື້ນີ້ນະ. ເອົາເໝືອນກັບແມ່ແລ່ຈະຕົກນະລົກນີ້ນະ ແມ່ແລ່ຊິໄປຕົກນະລົກ 10 ປີ ກໍບໍ່ຢາກພົ້ນຈາກນະລົກຈັກປີໜຶ່ງເລີຍຫວາ. ເອົາ ສົມມຸດວ່າເຮົາຕ້ອງຖືກທໍລະມານ 7 ມື້ ກັບຖືກທໍລະມານ 6 ມື້ ເອົາອັນໃດ ອັນໃດດີກວ່າ? ກໍ 6 ມື້ຍັງໄຄກວ່າແມ່ນບໍ່? ເຄີຍມີເລື່ອງລາວເກີດຂຶ້ນເດ້. ມີພໍ່ອອກຜູ້ໜຶ່ງ ລາວເປັນນາຍພານ ໄປລ່າສັດ. ພໍໄປລ່າສັດ ໄປເຈີພະ ພະທຸດົງເພິ່ນ ເພິ່ນກໍເລີຍບອກວ່າ ພໍ່ອອກ ຮັກສາສິນເດີ ພໍ່ອອກເດີ. ໂອ້ຍ ອາຈານ ຂ້ານ້ອຍຮັກສາສິນບໍ່ໄດ້ ຂ້ານ້ອຍເປັນນາຍພານ ຕ້ອງໄດ້ຂ້າສັດມາລ້ຽງຊີບ. ພະກໍເລີຍຖາມວ່າ ພໍ່ອອກ ຕອນກາງຄືນ ຕອນຫຼັບຕອນນອນ ເຈົ້າກໍຂ້າສັດຫວາ? ບໍ່ ບໍ່ໄດ້ເຮັດ. ເອົ້າ ເຈົ້າຮັກສາສິນຕອນກາງຄືນບໍ່ໄດ້ວ່າຊັ້ນນະ? ໂອ້ ໄດ້ ກໍໄດ້ ໂດຍ ໂດຍ ຊິເຮັດຕາມ. ເພິ່ນກໍໄປຮັກສາສິນກາງຄືນ. ພໍເກີດຊາດຕໍ່ໄປ ບາດນີ້ຕາຍແລ້ວໄປເກີດເປັນເທວະດາ. ສິນສົ່ງຜົນເດ້ເນາະ. ຕອນກາງຄືນນີ້ເພິ່ນມີວິມານງາມສະເຫວີຍສຸກ, ແຕ່ຊິແຈ້ງຂຶ້ນມາລະໄຫ້ແລ້ວບາດນີ້ ໂອ້ຍ ໂອ້ຍຢູ່. ແຈ້ງຂຶ້ນມາລະຕ້ອງໄປສະເຫວີຍທຸກ ຖືກທໍລະມານ. ຄ່ຳມາລະມາສະເຫວີຍສຸກ, ແຈ້ງມາລະໄປສະເຫວີຍທຸກຈັ່ງຊີ້. ດີກວ່າສະເຫວີຍທຸກຕະຫຼອດເວລາບໍ່? ກໍຍັງດີເດ້ເນາະ. ຖາມອີ່ຈົວນ້ອຍແມ່ນີ້ ຄັນຍ່າງໝົດມື້ກັບພັກໄດ້ຈັກຊົ່ວໂມງໜຶ່ງນີ້ ອັນໃດດີກວ່າ? ໄດ້ພັກມັນກໍດີກວ່າ. ນີ້ຄືກັນແຫຼະ. ກໍຊັ້ນແມ່ນແຫຼະ ບໍ່ຕ້ອງໄປເວົ້າຈັ່ງຊັ້ນວ່າເຮັດບໍ່ໄດ້, ຕ້ອງເຮັດໄດ້. ເຖິງຈະບໍ່ໄດ້ຊຸມື້ ແຕ່ກໍຕ້ອງເຮັດໄດ້. ຄືອັນແມ່ອອກເພິ່ນເວົ້າດີໆເດ້ ເຮົາຜິດໄປແລ້ວກໍຕັ້ງເຈດຕະນາໃໝ່. ມັນຜິດຕອນໃດອີກກໍຕັ້ງເຈດຕະນາໃໝ່, ເຮັດໃໝ່ເລື້ອຍໆນະ. ມັນໄດ້ຊົ່ວໂມງໜຶ່ງ ໄດ້ມື້ໜຶ່ງ ໄດ້ສອງມື້ ກໍຕ້ອງໃຫ້ມັນໄດ້ຫັ້ນນະ. ກໍພະຍາຍາມເຮັດໄປເລື້ອຍໆ. ມັນບໍ່ມີອີ່ຫຍັງທີ່ບໍ່ຝຶກບໍ່ຝົນແລ້ວມັນຈະເຮັດໄດ້ເນາະ. ເຮົາກໍຕ້ອງເຫັນໂທດມັນດຸໆ. ເອົ້າ ສົມມຸດວ່າເຈົ້າຂ້າເພື່ອລ້ຽງຊີບນີ້ນະ, ເຈົ້າອາດຈະມີຊີວິດຢູ່ໄດ້ມື້ໜຶ່ງ ສອງມື້ ຫຼື 5 ປີ 10 ປີ, ແຕ່ເຈົ້າຕ້ອງສະເຫວີຍທຸກໃນນະລົກຕະຫຼອດຫຼາຍລ້ານປີ, ເຈົ້າຈະເອົາອັນໃດ? ເຮົາກໍຕ້ອງເຫັນໂທດມັນ. ຄັນບໍ່ພິຈາລະນາເຫັນໂທດ, ຄວາມສຸກໜ້ອຍດຽວແຕ່ທຸກມະຫັນ, ບໍ່ຄຸ້ມເນາະ, ບໍ່ຄຸ້ມ. ເຮົາກໍຕ້ອງພິຈາລະນາແບບນີ້ເນາະ. ໜ້າຈະໝົດແລ້ວເນາະ. ກາບນະມັດສະການ. ຂ້ານ້ອຍຢາກຂໍຖາມ ຍາມວ່າຂ້ານ້ອຍຢາກໄປສະຖານທີ່ໄກໆ ແລ້ວໄປເຫັນພາບຄູບາອາຈານແຫຼະ ຢາກໄດ້ມາຖວາຍເພິ່ນ ໂອ້ຍ ໃຫ້ເຫັນເດ້ ອາຈານເດ້ ຊິມີອານິສົງຢູ່ບໍ່? ມີສອງຂໍ້ ແລະ ຂໍ້ທີສອງອີກ ຍາມເພິ່ນໄປຮ່ວມກັນແຫຼະ ຜ້າເພິ່ນເປື້ອນ ແລ້ວຂ້ານ້ອຍເປັນຄົນຊັກໃຫ້ ຊິເປັນບາບ ຫຼື ຊິເປັນບຸນ? ຫາກວ່າເຮົາໄປເຫັນຄູບາອາຈານ ເຮົາລະຢາກໄດ້ຜ້າໄປຖວາຍເພິ່ນ ໂດຍ ຊິໄດ້ບຸນບໍ່? ມັນກໍໄດ້ບຸນແຫຼະເນາະ, ກໍໄດ້ບຸນແຫຼະເນາະ, ກໍແຮ່ງດີແຫຼະເນາະ. ເພິ່ນແຮ່ງຈຳເປັນໄດ້ໃຊ້ສອຍ, ກໍຖືວ່າເຮົາໃຫ້ທານຖືກການ. ແລະ ຖ້າຫາກຜ້າເພິ່ນເປື້ອນ ເຮົາເອົາໄປຊັກໃຫ້ນີ້ ຊິເປັນບຸນຫຼືເປັນບາບ? ກໍເປັນບຸນຫັ້ນແຫຼະ. ເຈດຕະນາເຮົາເຮັດຫຍັງ ຢາກລ້າງ ຢາກຊ່ວຍ ຢາກເຮັດໃຫ້ມັນຈົບມັນງາມ, ບໍ່ໄດ້ເປັນບາບອີ່ຫຍັງເດ້, ບໍ່ໄດ້ເປັນບາບຫຍັງເນາະ. ໃຈເຮົາບໍ່ໄດ້ຄິດບໍ່ດີ, ເຮົາຄິດແຕ່ຢາກຈະໃຫ້ມັນສະອາດໃຫ້ເພິ່ນ. ດີແລ້ວ ດີແລ້ວ ບໍ່ເປັນຫຍັງ. ແຕ່ໃຫ້ເບິ່ງແບບນີ້, ບາງບ່ອນ ບາງທີ່ ບາງບ້ານ ບາງເມືອງ ເຂົາບໍ່ເຂົ້າໃຈ. ເມື່ອເຂົາບໍ່ເຂົ້າໃຈ ເຂົາລະມັກມາຕຳໜິ. ເຮົາເຮັດຖືກຫັ້ນແຫຼະ ບໍ່ຜິດອີ່ຫຍັງ, ແຕ່ຄົນບາງຄົນເຂົາບໍ່ເຂົ້າໃຈ ເຂົາລະມັກຕຳໜິ. ບໍ່ແມ່ນແຕ່ຄົນທຳມະດາ, ບາງເທື່ອພະສົງເຂົາເຈົ້າກໍເວົ້າຫັ້ນນະ. ເຮົາກໍເບິ່ງ ແຖວນີ້ເຂົາຄິດແບບໃດ. ບາງເທື່ອເຮົາເຮັດດີຢູ່ເດ້ ແຕ່ເຂົາບໍ່ມັກນຳເຮົາຫັ້ນນະ ກໍມີ. ແຕ່ວ່າບໍ່ຜິດເດີ ບໍ່ຜິດອີ່ຫຍັງ. ສະເພາະວ່າອົງດຽວນັ້ນ ຫຼາຍອົງໄປເປື້ອນ. ແມ່ນໆໆ ບໍ່ຜິດຫຍັງ. ດີລະ ດີລະ ສາທຸການ. ບໍ່ຜິດເດີ ບໍ່ບາບດອກ ເປັນບຸນ ເປັນບຸນ. ໜ້າຈະພໍສົມຄວນເນາະ. ກໍຂໍຈົບການກ່າວສົນທະນາປາໄສທຳມະລົງເທົ່ານີ້ກ່ອນ. ຂໍອະນຸໂມທະນາບຸນນຳຍາດຕິທຳເບິດສູ່ຜູ້ສູ່ຄົນ. ຂໍໃຫ້ບຸນກຸສົນທີ່ເກີດຂຶ້ນໃນຄັ້ງນີ້ ຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ຫາກປາດຖະໜາສິ່ງໜຶ່ງປະການໃດ ອັນເປັນໄປໃນທາງທີ່ຊອບປະກອບດ້ວຍທຳແລ້ວ, ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານ ຈົ່ງສຳເລັດ, ຈົ່ງສຳເລັດໂດຍທົ່ວກັນທຸກທ່ານທຸກຄົນເທີ້ນ.